မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၵ်ႇလၢႆးၵၢၼ်တႅင်ႇ မိူဝ်ႈၼႆႉ ဢွၵ်ႇလၢႆးၵၢၼ်တႅင်ႇ ပိူၼ်ႈႁွင်ႉဝႃႈ တႅင်ႇတဝ်ႈ တႅင်ႇတဝ်ႈ တႅင်ႇၸမ်ႇပူႇ တႅင်ႇမူဝ် ၼႃႇ။ ၵႂၢမ်းထႆးတႄႉ ႁွင်ႉဝႃႈ တႅင်ႇမူဝ် ၼႃႇ။ ၵူၼ်းမိူင်းထႆးၶဝ် ႁွင်ႉဝႃႈ တႅင်ႇမူဝ်၊ ၵူၼ်းမိူင်းတႆး ႁွင်ႉဝႃႈ တႅင်ႇၸမ်ႇပူႇ၊ ၵူၼ်းမၢင်ပွတ်းမၢင်တွၼ်ႈ ႁွင်ႉဝႃႈ တႅင်ႇတဝ်ႈ။ ပေႃးဝႃႈ တႅင်ႇၸမ်ႇပူႇၼႆတႄႉ ႁူႉပဵၼ်ၵႂၢမ်းမိူင်းႁဝ်း ပွင်ႇၵၼ်ၵူႈတီႈ တႅင်ႇၸမ်ႇပူႇ။ ပေႃးဝႃႈ တႅင်ႇမူဝ်ၼႆတႄႉ ပီႈၼွင်ႉတႆးဝၼ်းဢွၵ်ႇၶူင်း ၼႃႇ တႆးတီႈႁဝ်းယူႇၼႆႉ ႁွင်ႉဝႃႈ တႅင်ႇမူဝ် ၼႆႁႃႉ။ မိူဝ်ႈၼႆႉ ၶႃႈတေလၢတ်ႈၼႄ ဢၵျူဝ်းမၼ်း မီး 10 မဵဝ်းၶႃႈၼေႃႈ။ ဢၵျူဝ်းမီး 10 မဵဝ်း ၼႃႇ။ ဢၵျူဝ်းမၼ်းလီလႆႈ ပေႃးၽႂ်ၵိၼ်ၼႆ လႆႈ 10 မဵဝ်း၊ ပေႃးၽႂ်ၵိၼ်ဢၼ်ၼႆႉ ၽွၼ်းလီမီး 10 မဵဝ်း ၼႃႇ။ ၶႃႈတေဢၢၼ်ႇၼႄ ဢၵျူဝ်းမၼ်း မိူဝ်ႈၼႆႉ ႁႂ်ႈလႆႈၵိၼ်ၵူႈဝၼ်းၶႃႈၼႃႇ၊ ႁႂ်ႈလႆႈၵိၼ်ၵူႈဝၼ်း။ ၼၢင်းႁေႃၶမ်း ၼၢင်းႁေႃၶမ်း ၵိၼ်ၵူႈဝၼ်းၶႃႈ ဝၼ်းၼႆႉ။ ၼၢင်းႁေႃၶမ်းၼႆႉ ၸႂ်ႉၵူၼ်းၵႂႃႇႁႃမႃးလဵင်ႉမၼ်း ၵူႈဝၼ်း ၵူႈဝၼ်းၶႃႈဝႃႈ၊ ၵိၼ်ၵူႈဝၼ်း။ ၼိုင်ႈဝၼ်းၼႆႉ ၵိၼ်ၼိုင်ႈသိၵ်ႈ၊ ၼိုင်ႈဝၼ်းၵိၼ်ၼိုင်ႈသိၵ်ႈ။ ၼႆႉ တၢင်းၼႂ်းတေပဵၼ်ၸိူင်ႉၼႆ ၼႃႇ၊ တၢင်းၼႂ်းပဵၼ်ၸိူင်ႉၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တႅင်ႇၸမ်ႇပူႇ ၼႃႇ၊ တႅင်ႇၸမ်ႇပူႇ ၼႆႉ ၼႂ်းပဵၼ်ၸိူင်ႉၼႆ။ ႁႂ်ႈလႆႈၵိၼ်ၵူႈဝၼ်း ၼႃႇ၊ ႁႂ်ႈလႆႈၵိၼ်ၵူႈဝၼ်း။ ၽွၼ်းလီမၼ်းလႆႈ 10 မဵဝ်း ၼႃႇ၊ ၼႆႉၵိၼ်လႆႈ ဝၢၼ် ႁွမ် ဝၢၼ်ႁွမ် ႁွမ်ႁွမ်ဝၢၼ်ဝၢၼ် ၸဵမ်းၸဵမ်း ႁွမ်ႁွမ်ဝၢၼ်ဝၢၼ် ဝၢၼ်တႄႉတႄႉ ၽွၼ်းလီၵေႃႈၼမ်။ မႃး ၵိၼ်တႅင်ၸွမ်းၵၼ်။ မႃး လၢတ်ႈၼႄၽွၼ်းလီတႅင် ပေႃးၽႂ်ၵိၼ်ၼႆ လႆႈၽွၼ်းလီလႆႈ 10 မဵဝ်း ၼႃႇ။ ၼၢင်းႁေႃၶမ်းၼႆႉ ၵိၼ်ၵူႈဝၼ်း ဝႃႈၼၼ်ၼႃႇ။ ၼႄႇ ဢၼ် ၶေႃႈထီႉၼိုင်ႈၼေႃႈ၊ ၶေႃႈထီႉၼိုင်ႈ တႅင်ၸမ်ႇပူႇ။ ၶေႃႈထီႉၼိုင်ႈ ပေႃးဝႃႈလႆႈၵိၼ်ၼႆ တႅင်ၸမ်ႇပူႇၼႆ ပေႃးၵိၼ်ၼႆ ၼိူဝ်ႉၼင်ႁၢင်ႈလီ ၵႅမ်ႈၶွင်ႇသွင်ႁွင် ၼိူဝ်ႉလိူတ်ႈၶွင်ႇသွင်ႁွင် ၼိူဝ်ႉလိူတ်ႈလီ ဝီႇတႃႇမိၼ်ႇ ဝီႇတႃႇမိၼ်ႇ G ၼႃႇ၊ ဝီႇတႃႇမိၼ်ႇ G ၽိဝ်ၼင်ႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ၼၢၼ်းထဝ်ႈ ၼၢၼ်းၵႄႇ ၼႃႇ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈၼႃႇ။ ပေႃးလႆႈယိၼ်းလုင်းသြႃႇလၢတ်ႈယဝ်ႉၵေႃႈ သိုဝ်ႉၵိၼ်ၵူႈဝၼ်းၼႃႇ ပီႈၼွင်ႉ။ ပီႈၼွင်ႉၸိူဝ်းဢၼ်လႆႈယိၼ်းသဵင်လုင်းသြႃႇလၢတ်ႈၼႆႉ သိုဝ်ႉၵိၼ်တႅင်ၼႆႉ သိုဝ်ႉၵိၼ်ၵူႈဝၼ်းၵူႈဝၼ်းၼႃႇ။ ပေႃးၵိၼ်ၵူႈဝၼ်းၼႆ ၼၢၼ်းထဝ်ႈ ၼၢၼ်းၵႄႇ ၼိူဝ်ႉလိူတ်ႈႁၢင်ႈလီ ၽိဝ်ၼင်ႁၢင်ႈလီ ပဵၼ်ၵူၼ်းႁၢင်ႈလီၼႃႇ။ ၶေႃႈထီႉၼိုင်ႈ ၵိၼ်တႅင်ၵူႈဝၼ်း ၽိဝ်ႁၢင်ႈလီ ဝီႇတႃႇမိၼ်ႇ A ၼႃႇ၊ လႆႈၵိၼ်ဝီႇတႃႇမိၼ်ႇ A ဝီႇတႃႇမိၼ်ႇၼၼ်ႉၼႃႇ ဝီႇတႃႇမိၼ်ႇ ၵူႈဝၼ်းၵူႈဝၼ်းၼႃႇ။ ၶေႃႈထီႉသွင် ပဵၼ်ဢီႈယႃ ယႃႈႁႅင်းႁူဝ်ၸႂ်ၼႃႇ၊ ပဵၼ်ဢီႈယႃ ယႃႈႁႅင်းႁူဝ်ၸႂ် ပၼ်ႁႅင်းႁူဝ်ၸႂ်ၼႃႇ။ ပေႃးၽႂ်ပဵၼ်ရူၵ်ႈႁူဝ်ၸႂ် ပေႃးၽႂ်ပဵၼ်ၼလူင်းယေႃးၵႃႇ မေႃၵႂၢမ်းဢၼ်ပိူၼ်ႈႁွင်ႉဝႃႈ ႁူဝ်ၸႂ်ပီႈတႅၵ်ႇယၢႆႈမူတ်းယဝ်ႉ ဢၼ်ဝႃႈၼၼ်ႉ ပေႃးၶိုၼ်းၵိၼ်တႅင်လႆႈ မၼ်းတႅၵ်ႇဢႃႈ၊ မၼ်းၶိုၼ်းယႃပၼ်ၶိုၼ်း။ ႁူဝ်ၸႂ်လီ ႁူဝ်ၸႂ်မီးႁႅင်း ပဵၼ်ယႃႈႁႅင်းႁူဝ်ၸႂ် ပဵၼ်ယႃႈပၼ်ႁႅင်းလိူတ်ႈႁူဝ်ၸႂ် ပဵၼ်ဢီႈယႃ ႁူဝ်ၸႂ်လီၼႃႇၶႃႈဝႃႈၼႃႇ။ ၼလူင်းယေႃးၵႃႇ ဢမ်ႇပဵၼ်ၼႃႇဝႃႈ ပေႃးၵိၼ်တႅင်ၼႆႉၼႃႇ ပေႃးၽႂ်မီးၼလူင်းယေႃးၵႃႇ ႁူဝ်ၸႂ်သၼ်ႇ ႁူဝ်ၸႂ်တဵၼ်ႈ ႁူဝ်ၸႂ်ၵတုၵ်ႉၵတုၵ်ႉ ပိုၵ်းပၵ်း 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 တူၵ်းၸႂ်ငၢႆႈ ပေႃးလႅၼ်ႈႁႅင်းၼႃႇၵေႃႈ ထူၺ်ႈၸႂ်ဢမ်ႇထိုင်ၵၼ်ၼၼ်ႉၼႃႇ ပိူၼ်ႈဝႃႈႁႅင်းႁူဝ်ၸႂ်ၵေႇၼႃႇ။ ဢၼ်ၼၼ်ႉၵိၼ်တႅင်ၵူႈဝၼ်းၼႃႇ ပေႃႈမႄႈပီႈၼွင်ႉႁဝ်း ၵိၼ်တႅင်ၵူႈဝၼ်း ၵူႈဝၼ်းၼႃႇ သိုဝ်ႉၵိၼ်ၵူႈဝၼ်းၼႃႇ တႅင်ၼႆႉ ဢမ်ႇၵႃးၶႃႈ။ ဢၼ်ၼႆႉ လုင်းသြႃႇၵေႃႈသိုဝ်ႉမႃးလုၵ်ႈ မိူဝ်ႈၼႆႉၼႆႉ 50 ဝၢတ်ႇ။ ဢေႃႈလူဝ်း လုၵ်ႈယႂ်ႇၼေႃႈ ၼႆႉမႃးယႃႉ ယႃႉ မၼ်းၵေႃႈၵိၼ်ဢဝ်ဢႃႈ ၵိၼ်ဢဝ်ၼႆႉ ၵိၼ်ဢဝ် ၵိၼ်ၼႄပေႃႈမႄႈပီႈၼွင်ႉၶဝ်။ ပေႃးဢမ်ႇၵိၼ်ၼႄၼႆ ၵမ်ႈၽွင်ႈတေဢမ်ႇႁတ်းၵိၼ် ဢွၵ်ႇမႃးလၢတ်ႈဢိူဝ်ႈ ပိူၼ်ႈႁဵတ်းဢမ်ႇႁူႉၼႆ ပေႃးၸႃႉဢမ်ႇႁူႉၵႂၢမ်းတႆး ပေႃးဢမ်ႇႁူႉၵႂၢမ်းတႆး ပေႃးႁူႉၵႂၢမ်းတႆးတႄႉ ဢေႃႈ ပိူၼ်ႈၵိၼ်ၼႆ။ ၶေႃႈထီႉၼိုင်ႈ ၼိူဝ်ႉၼင်ႁၢင်ႈလီ ၽိဝ်ႁၢင်ႈလီ ၼၢၼ်းထဝ်ႈ ဝီႇတႃႇမိၼ်ႇ A။ ၶေႃႈထီႉသွင် ပဵၼ်ဢီႈယႃ ယႃႈႁႅင်းႁူဝ်ၸႂ်လီၼႃႇ။ ၶေႃႈထီႉသၢမ် တႂ်ဝႃႈ တႂ် ပဵၼ်ဢီႈယႃလၢင်ႉတႂ်ၼႃႇ ပဵၼ်ဢီႈယႃလၢင်ႉတႂ်။ တႂ်ၼႆႉ လူဝ်ႇလၢင်ႉၵူႈဝၼ်း ၵွပ်ႈဝႃႈ ပေႃးႁဝ်းၵိၼ်တၢင်းၵိၼ်ၵူႈမဵဝ်း ပေႃးႁဝ်းၵိၼ်ဢီႈယႃၵူႈမဵဝ်းၼႆ တႂ်ၼႆႉ မၼ်းမိူၼ်ၸိူင်ႉမၢၵ်ႇယုမ်ႈႁႆဝႃႈ မၼ်းတေၵွင်းပၼ် ထွင်ပၼ် ယုၵ်ႉယၵ်ႉမၼ်းၼႆဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေၵွင်းပၼ် ထွင်ပၼ် ယုၵ်ႉယၵ်ႉမၼ်း။ ဢၼ်ၼၼ်ႉၼႃႇ တႂ်ႁဝ်းၼႆႉ ပေႃးႁိုင်မႃး မၼ်းတေႁဵတ်းၵၢၼ်ၼမ်ၼႃႇ ႁူးမၼ်းတေတၼ် မိူၼ်ၼင်ႇမၢၵ်ႇယုမ်ႈႁႆၼႆဝႃႈ မိူၼ်ၼင်ႇပိူၼ်ႈဢဝ်ၽႅၼ်ႇထွင်ၼမ်ႉဢႃႉ ပေႃးထွင်ၵႂႃႇထွင်မႃးၵေႃႈတၼ်။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈလၢင်ႉပၼ်။ ပေႃးသူၸဝ်ႈၵိၼ်တႅင်ၸမ်ႇပူႇၵူႈဝၼ်းၵူႈဝၼ်းၵေႃႈ လၢင်ႉၵူႈဝၼ်းၶႃႈၼႃႇ လၢင်ႉၵူႈဝၼ်း။ ၵိၼ်တႅင်ၸမ်ႇပူႇၵူႈဝၼ်း လၢင်ႉလိူတ်ႈၵူႈဝၼ်း လၢင်ႉမၢၵ်ႇႁူဝ်ၸႂ်ၵူႈဝၼ်း လၢင်ႉတႂ်ၵူႈဝၼ်းၼႃႇ။ ၶေႃႈထီႉသၢမ်ၼႆႉ ပဵၼ်ဢီႈယႃလၢင်ႉတႂ်။ ၶေႃႈထီႉသီႇ သၢႆတႃလီ။ ၶေႃႈထီႉသီႇ သၢႆတႃလီ။ ပေႃးၽႂ်တႃသႅပ်ႇ တႃမူဝ်း တႃဢွၵ်ႇၼမ်ႉၼႃႇ ၵိၼ်တႅင်ၵူႈဝၼ်းၵူႈဝၼ်း တေၸွႆႈႁႂ်ႈသၢႆတႃလႅင်းလီ မၢၵ်ႇတႃၵတ်းယဵၼ်လီ တႃဢွၵ်ႇၼမ်ႉၵေႃႈႁၢႆ တႃမႆႈၵေႃႈႁၢႆ တႃမူဝ်း တႃတူၺ်းဢမ်ႇၸႅင်ႈ တႃၽၢင်ၵႆႇၼႃႇ ၸိူဝ်းၼႆႉႁၢႆၼႃႇ ၸွႆႈႁႂ်ႈတႃႁၼ်လီ တႃလႅင်းလီ။ ၶေႃႈထီႉႁႃႈၼႃႇ ၶေႃႈထီႉႁႃႈ ႁဵတ်းႁႂ်ႈလုပ်ႇႁဝ်းၵႅၼ်ႇၶႅင်ၼႃႇ။ ၵူၼ်းၼႆႉ ပေႃးထဝ်ႈၼႆ လုပ်ႇၼႆႉတေၶွပ်ႇ၊ ပေႃးထဝ်ႈၼႆ လုပ်ႇၼႆႉတေဝၢင်ၼႃႇ။ ပေႃးထဝ်ႈမႃးၼႆ ၵူၼ်းႁဝ်းၼႆႉ လုပ်ႇၵေႃႈဝၢင် လုပ်ႇၵေႃႈၶွပ်ႇၼႃႇ။ တႄႇဝႃႈ ၵူၼ်းထဝ်ႈၼႆႉ ၶဝ်ဢမ်ႇၶႂ်ႈႁဵတ်းၼၵ်းဢႃႉ၊ ပေႃးဝႃႈ လုပ်ႇၶဝ်ဝၢင် လုပ်ႇၶဝ်ၶွပ်ႇ။ ပေႃးၵူၼ်းၼုမ်ႇၼႆႉတႄႉ လုပ်ႇၶဝ်ၵႅၼ်ႇၶႅင်ၼႃႇ။ ပေႃးၸိူင်ႉၼၼ် ပေႃးႁဝ်းၵိၼ်တႅင်ၵူႈဝၼ်းၵူႈဝၼ်းၼႆ လုပ်ႇတေၵႅၼ်ႇၶႅင်ၼႃႇၶႃႈ။ ပဵၼ်လုပ်ႇၸဵပ်းၼႃႇ၊ ႁူဝ်ၶဝ်ႇၸဵပ်း ဢႅဝ်ၸဵပ်း လုပ်ႇၵပ်းလုပ်ႇတေႃႇၸဵပ်း ၸိူဝ်းၼႆႉ မၼ်းပဵၼ်ၼႃႇၶႃႈၼႃႇ။ ႁႂ်ႈလႆႈၵိၼ်တႅင်ပၼ်ၵူႈဝၼ်းၼႃႇ၊ ပၼ်ႁႅင်းလုပ်ႇၼႃႇ၊ လုပ်ႇတေၵႅၼ်ႇၶႅင်ၼႃႇ။ ၵမ်းၼႆႉ ၶေႃႈထီႉႁူၵ်း ၶေႃႈထီႉႁူၵ်း လိူတ်ႈလိူဝ်ၵေႃႈဢမ်ႇပဵၼ်ၼႃႇၶႃႈ၊ လိူတ်ႈလိူဝ်။ ပေႃးဝႃႈလိူတ်ႈလိူဝ် ဢၼ်ၵႂၢမ်းမၢၼ်ႈဝႃႈ တူၺ်းတူဝ်းယေႃးၵႃႇ ဢၼ်ဝႃႈၼၼ်ႉၼႃႇ၊ လိူတ်ႈလိူဝ်ၼႆႉ ပေႃးပဵၼ်မႃးၼႆ တေပဵၼ်ႁူဝ်မဝ်း ၵွင်ႈၵေႃႈၼၵ်း ၼႃႈၽၢၵ်ႇၼၵ်းၼႃႇ၊ ပဵၼ်လူမ်းမဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေႁႂ်ႈမီးတူၺ်းတူဝ်းၼႃႇ၊ ယႃႇႁႂ်ႈပဵၼ်တူၺ်းတူဝ်း။ လူဝ်ႇလႆႈၵိၼ်ပၼ်တႅင်ၵူႈဝၼ်းၵူႈဝၼ်းၶႃႈၼႃႇ၊ ၵိၼ်တႅင်ၵူႈဝၼ်းၵူႈဝၼ်း။ ဢမ်ႇပဵၼ်တူၺ်းတူဝ်းၶႃႈၼေႃႈ။ ၶေႃႈထီႉၸဵတ်းၶႃႈ၊ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ သင်ဝႃႈ ၸဵပ်းတူဝ်ၸဵပ်းၶိင်း ၸဵပ်းၼိူဝ်ႉၸဵပ်းၼင်ၼႃႇ၊ ၸဵပ်းမိူၼ်ၸိူင်ႉပိူၼ်ႈဢဝ်ၶွၼ်ႉပေႃႉၸိူင်ႉ မိူၼ်ၸိူင်ႉႁဝ်းၵႂႃႇလႅၼ်ႈ မိူၼ်ၸိူင်ႉႁဝ်းၵႂႃႇလူမ်ႉ မိူၼ်ၸိူင်ႉႁဝ်းၺႃးတူၵ်းတူၼ်ႈမႆႉ တူၵ်းလေႃႉ တူၵ်းလူတ်ႉ တူၵ်းၵႃး ယူႇတီႈသုင်တူၵ်းၽတ်ႉ ဢမ်ႇၼၼ်ၵေႃႈလူမ်ႉၽတ်ႉ ဢမ်ႇၼၼ်ၵေႃႈႁေမဵဝ်းမႃးပတ်ႉသႂ်ႇ ၼိူဝ်ႉၸမ်ႉၼိူဝ်ႉႁႃႉ ဢမ်ႇၼၼ်ၵေႃႈႁဝ်းပဵၼ်ၸဵပ်းၼိူဝ်ႉၸဵပ်းတူဝ် ၸဵပ်းတူဝ်ၸဵပ်းၶိင်း ၸဵပ်းၵၢမ်ႈၼိူဝ်ႉႁႃႉၼႆ လူဝ်ႇလႆႈၵိၼ်ပၼ်တႅင်ၵူႈဝၼ်းၶႃႈ။ ပေႃးၵိၼ်တႅင်ၵူႈဝၼ်းၼႆ ဢၼ်ၸဵပ်းၵၢမ်ႈၼိူဝ်ႉၼၼ်ႉၵေႃႈႁၢႆၶႃႈၼႃႇ။ ၸဵပ်းၼိူဝ်ႉ ၸဵပ်းၵၢမ်ႈၼိူဝ်ႉ ၸဵပ်းတူဝ်ၸဵပ်းၶိင်း ၸဵပ်းၼိူဝ်ႉ ၸဵပ်းၼိူဝ်ႉၼၼ်ႉၼႃႇ ႁၢႆဢႃႉၼႃႇ။ ၶေႃႈထီႉပႅတ်ႇ ပေႃးၵိၼ်တႅင်ၵူႈဝၼ်းၼႆႉ ထူၺ်ႈၸႂ်ငၢႆႈၶႃႈ။ ႁႅင်ႈလႄႈ ထူၺ်ႈၸႂ်ငၢႆႈ မၼ်းၵေႃႈလၢင်ႉပၼ်တီႈလွတ်ႇလူမ်း ဢၼ်ထူၺ်ႈၸႂ်ၼၼ်ႉ မၼ်းလၢင်ႉပၼ် ႁူးမၼ်းပွင်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵိၼ်တႅင်ၵူႈဝၼ်းၼႆႉ ထူၺ်ႈၸႂ်ငၢႆႈလူမ်လီၼႆၶႃႈဝႃႈ။ ထူၺ်ႈၸႂ်ငၢႆႈလီ ထူၺ်ႈၸႂ်ငၢႆႈလူမ်လီၼႆ ၵိၼ်တႅင်ၵူႈဝၼ်းၶႃႈၼႃႈ ၵိၼ်တႅင်ၵူႈဝၼ်း။ ၶေႃႈထီႉပႅတ်ႇ ထူၺ်ႈၸႂ်ငၢႆႈ။ ၶေႃႈထီႉ ၶေႃႈထီႉပႅတ်ႇၼႆႉ ဢၼ်ပဵၼ်ၵူၼ်းထူၺ်ႈၸႂ်ဢမ်ႇထိုင်ၵၼ်ၼၼ်ႉၼႃႇ ပေႃးႁဝ်းလႅၼ်ႈလႅၼ်ႈၵႂႃႇႁေ ၵေႃႈၵိုတ်းၼင်ႈပႆႇထႅင်ႈဝႃႈ ဢႃးလူဝ်း ၶႃႈထူၺ်ႈၸႂ်ဢမ်ႇထိုင်ၵၼ် ဢၼ်ဝႃႈၼၼ်ႉၼႃႇ လႆႈၵႂႃႇၼူတ်ႈပၼ်မၼ်းၼႃႇ။ ၼႄႈ ပေႃးၵိၼ်တႅင်ၼႆႉတႄႉ မၼ်းပဵၼ်ၶႃႈ ၸိူင်ႉၼၼ်။ ၵူၺ်းၵႃႈ ပေႃးၽႂ်ပဵၼ်ၵေႃႈ ၶိုၼ်းၵိၼ်တႅင်ၼႃႇ။ ပေႃးဝႃႈၵိၼ်တႅင်ၵူႈဝၼ်းၵေႃႈ တိုၼ်းပဵၼ် ၵႃႈတၢင်းၼိုင်ႈလႅၼ်ႈၼႃႇ။ ဢၼ်ဝႃႈထူၺ်ႈၸႂ်ဢမ်ႇထိုင်ၵၼ်ဝႃႈၼၼ်ႉ မၼ်းမီးၼႃႇ။ မၼ်းတေပဵၼ်ဢီႈယႃ ထူၺ်ႈၸႂ်လႆႈငၢႆႈလီလူမ်လီၼၼ်ႉၶႃႈ။ ယဝ်ႉၵေႃႈ တၢႆလိုမ်းၼႆဝႃႈ တၢႆလိုမ်း တၢႆလိုမ်းၼႆႉ မိူၼ်ၸိူင်ႉဝႃႈ လိုမ်းတူဝ်မိင်ႈၼႆၵႂႃႇၵမ်းၼၼ်ႉၼႃႇ။ လိုမ်းတူဝ် လိုမ်းတူဝ်မိင်ႈၼႆၵႂႃႇႁေ 1 မိၼိတ်ႉၵေႃႈမီး ၵူၼ်းမၢင်ၵေႃႉၼႆႉ တၢႆလိုမ်းဢႃႈ ပိူၼ်ႈႁွင်ႉ။ ၼၼ်ႉၵေႃႈဢမ်ႇပဵၼ်ၶႃႈ။ ယေႃးၵႃႇတၢႆလိုမ်းၵေႃႈဢမ်ႇပဵၼ်ၶႃႈ ပေႃးၵိၼ်တႅင်ၼႃႇ။ လူဝ်ႇလႆႈၵိၼ်တႅင်ၵူႈဝၼ်းၶႃႈ။ ၵမ်းၼႆႉ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ တွင်ႉၼွႆႉၸဵပ်းၶႃႈ တွင်ႉၼွႆႉၸဵပ်း။ ပေႃးပဵၼ်ၵူၼ်းၸၢႆးၵေႃႈ ၶႆႇႁမ်ၸဵပ်း ၶႆႇႁမ်ၸဵပ်း တွင်ႉၼွႆႉၸဵပ်း မၼ်းၸဵပ်းတီႈၶႆႇႁမ်ၼႆၶႃႈၼႃႇ။ ပေႃးၵိၼ်တႅင်ၼႆႉ ယေႃးၵႃႇၵိၼ်ႇသႃႇ ၵူႈမဵဝ်း ဢၼ်ၼႆႉၵေႃႈဢမ်ႇပဵၼ်၊ ယေႃးၵႃႇၵိၼ်ႇသႃႇၵေႃႈဢမ်ႇပဵၼ်၊ ယေႃးၵႃႇၶႆႇႁမ်ယႂ်ႇ ၶႆႇႁမ်ၸဵပ်း ဢၼ်ၸဵပ်းတီႈၶႆႇႁမ်ၼႆႉၵေႃႈဢမ်ႇပဵၼ်ၶႃႈၼႃႇ။ လူဝ်ႇလႆႈၵိၼ်တႅင်ၵူႈဝၼ်း ၵူႈဝၼ်း။ သင်ဝႃႈ ဢၼ်ဢဝ်ၼမ်ႉမၼ်း မႃးလုပ်ႈမႃးတႃးပၼ် တီႈႁဝ်းပဵၼ်ၸဵပ်းၼႃႇ၊ ၸဵပ်းတီႈလႂ်ၼႆ ၸဵပ်းတီႈၵၼ်းၸွႆႉ ၸိူင်ႉၼႆၼႃႇ၊ ၵၼ်းၸွႆႉၶိုၼ်ႈ ၵၼ်းၸွႆႉၵူၼ်ႈ ၵၼ်းၸွႆႉ ဢမ်ႇႁဵတ်းၵၢၼ် ဢမ်ႇႁဵတ်းငၢၼ်း ၸိူင်ႉၼႆၵေႃႈ ဢဝ်ၼမ်ႉၼႆႉၶိုၼ်း မႃးလုပ်ႈပၼ်ၼႃႇ၊ ဢဝ်ၼမ်ႉမႃးသႂ်ႇပၼ် ဢဝ်ၼမ်ႉမႃးဢၢပ်ႇပၼ် ၼမ်ႉတႅင်ၼႆႉၼႃႇ မၼ်းၵေႃႈတေႁၢႆၵႂႃႇၼႃႇ။ ၶေႃႈထီႉ 10 ပဵၼ်ဢီႈယႃႁႅင်းၵႃႇမၼႃႇ။ ၶေႃႈထီႉ 10 ပဵၼ်ဢီႈယႃႁႅင်းၵႃႇမ ၼႆၶႃႈ။ ၽွၼ်းလီမီး 10 ၶေႃႈၼႃႇ။ ၽွၼ်းလီမီး 10 ၶေႃႈၼႃႇ။ ၶႃႈတေယုၵ်ႉၼႄ ပေႃႈမႄႈပီႈၼွင်ႉၶဝ် ဢလူဝ်းလူဝ်း ၼၵ်းတႄႉတႄႉ ၼႆႉ ဢလူဝ်း တႅင် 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 ပေႃးသူၸဝ်ႈၵိၼ်တႅင် ၽွၼ်းလီမၼ်းလႆႈၼမ်တႄႉတႄႉၶႃႈ။ လႆႈၼမ်လိူဝ်ၼႆႉၵွၼ်ႇၶႃႈဢေႃႈ။ ၵိၼ်ၵူႈဝၼ်းၶႃႈၼႃႇ။ ၵိၼ် 1 ဝၼ်း 1 သိၵ်ႈ ၵိၼ် 1 ဝၼ်း 1 သိၵ်ႈၶႃႈၼႃႇ။ ၼႂ်းယူႇထုပ်ႉၼႆႉဝႃႈ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ မီးၶုၼ်ႁေႃၶမ်း ၼၢင်းႁေႃၶမ်းဝႃႈ။ ၵမ်းၼႆႉ တီႈမိူင်းၶုၼ်ႁေႃၶမ်းၼႆႉ မၼ်းသမ်ႉပိူၼ်ႈၽုၵ်ႇတႅင်သမ်ႉဢမ်ႇလႆႈၵႃႈ၊ ထႅင်ႈမိူင်းသမ်ႉၽုၵ်ႇတႅင်ၶၢႆဝႃႈ။ ၵူၼ်းသိုၵ်းမၼ်းၼႆႉ လႆႈပၼ်ႇပုတ်ႈၵၼ် ၶီႇမႃႉၵႂႃႇဢဝ်တႅင်တီႈမိူင်းၼၼ်ႉ မႃးလဵင်ႉၼၢင်းႁေႃၶမ်း တႃႇသေႇၼႆၶႃႈဝႃႈ။ ပေႃးၽႂ်ၶႂ်ႈၵႂႃႇတူၺ်းလွင်ႈၼႆႉၼႃႇ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ တူၺ်းၼႂ်း ၶျူးသီထႆးႁဝ်း ဢၼ်ဝႃႈၼၼ်ႉ ၼၢင်းႁေႃၶမ်းမိူင်းၶႄႇၼႆႉ ၵိၼ်ၵူႈဝၼ်း ၵိၼ်တႅင်ၼႆႉ ပေႃးဢမ်ႇၶၢတ်ႇ ပေႃးဢမ်ႇလႆႈၵိၼ် ပေႃးၶၢတ်ႇၼႆ ဢမ်ႇလႆႈဝႃႈ။ ၸႂ်ႉၵူၼ်းသိုၵ်းၵႂႃႇ ပၼ်ႇပုတ်ႈၵၼ်ၶႃႈဝႃႈ ပၼ်ႇပုတ်ႈၵၼ် ၸုမ်းၵႂႃႇ ၸုမ်းမႃး ၸုမ်းမႃးပႆႇထိုင် ၸုမ်းၵႂႃႇထႅင်ႈၼႆ ပၼ်ႇပုတ်ႈပၼ် ပၼ်ႇပုတ်ႈၵၼ် ၶီႇမႃႉႁႂ်ႈၵႂႃႇဢဝ်တႅင်မႃးလဵင်ႉမၼ်းၼၢင်း ၼၼ်ႉၼႃႇ သမ်ႉပေႃးပဵၼ်သိုပ်ႇပိုၼ်းဝႆႉ။ ၼႆႉၵေႃႈ တႅင်ၼႆႉ လႆႈၽွၼ်းလီၼမ်တႄႉတႄႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် သိုဝ်ႉၵိၼ်ၵႃႈၵေႃႈ မၼ်းၵႃႈ ၵိၼ်တႅင်ၼႃႇ လီတႄႉတႄႉၶႃႈ ၵိၼ်တႅင်။ တႅင်ၼႆႉ ၽွၼ်းလီၼမ်ဢႃႈ။ မိူဝ်ႈသိုၼ်းၶႃႈသမ်ႉ ဢဝ်တႅင်ၶဵဝ်မႃးလၢတ်ႈ။ တႅင်ၶဵဝ်ၼႆႉ ပေႃးၵိၼ်ယဝ်ႉသမ်ႉယွမ်ၼႃႇ။ တႄႇဝႃႈ ၼႆႉမၼ်းပဵၼ်တႅင်ၸမ်ႇပူႇၼႃႇ မိူဝ်ႈၼႆႉၶႃႈလၢတ်ႈၼႃႇ တႅင်ၸမ်ႇပူႇ။ လႆႈဢႃႈ 30 ၼႃးထီး ၶၢဝ်းယၢမ်းၵိုတ်းထႅင်ႈ 30 ၼႃးထီး။ သိုပ်ႇသေၼႆႉ ၶႃႈတေတူၺ်းပၼ် ဢၼ်ပေႃႈမႄႈပီႈၼွင်ႉၶႂ်ႈထၢမ်မၢႆၽူင်း ၵေႃႈတႅမ်ႈၶဝ်ႈမႃး။ ၶႂ်ႈတူၺ်းၵျူဝ်ႇ ၵျူဝ်ႇပဵၼ်ႁိုဝ်ၼႆၵေႃႈ တႅမ်ႈၶဝ်ႈမႃး တႅမ်ႈ။ မႂ်ႇသုင်ၶႃႈ ၶႃႈၵိူတ်ႇဝၼ်းဢႃးတိတ်ႉ ဢသၢၵ်ႈလႆႈ 50 ၶႃႈ ၼႆ တႅမ်ႈၸွမ်း။ ၶႃႈၵိူတ်ႇဝၼ်းၸၼ် ဢသၢၵ်ႈလႆႈ 60 ၶႃႈ။ ၶႃႈၵိူတ်ႇဝၼ်းဢင်းၵၢၼ်း ဢသၢၵ်ႈၶႃႈလႆႈ 70 ၶႃႈ ၼႆ ဝႃႈၸိူင်ႉၼႆၼႃႇ။ တင်းဝၼ်းၵိူတ်ႇ တင်းဢႃႇယု တႅမ်ႈၸွမ်းၵၼ်။ ဢႃႇယုၵႃႈႁိုဝ် ၵိူတ်ႇဝၼ်းသင်ၼႃႇ၊ ၵိူတ်ႇဝၼ်းဢႃးတိတ်ႉ ၵိူတ်ႇဝၼ်းၸၼ် ၵိူတ်ႇဝၼ်းဢင်းၵၢၼ်း ၵိူတ်ႇဝၼ်းပုတ်ႉ ၵိူတ်ႇဝၼ်းၽတ်း ၵိူတ်ႇဝၼ်းသုၵ်း ၵိူတ်ႇဝၼ်းသဝ် ၵိူတ်ႇဝၼ်းရႃးႁူ ၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးသူၸဝ်ႈၶႂ်ႈၵျူဝ်ႇလီ ၵူႈပီၼႃႇ ၵျူဝ်ႇဢမ်ႇတူၵ်းႁႂ်ႈပွၵ်ႈ ထွမ်ႇလုင်းသြႃႇမိူင်းလီလၢတ်ႈသေၵေႃႈ ႁဵတ်းၸွမ်း။ ဢၼ်ၼၼ်ႉၵေႃႈ သြႃႇႁဝ်းလၢတ်ႈဝႃႈ မီးသၢမ်မဵဝ်းၶႃႈဝႃႈ၊ မီးသၢမ်မဵဝ်း ဢဝ်ၸပ်းတူဝ်ဝႆႉ။ ပေႃးၽႂ်ဢဝ်ၸပ်းတူဝ်ဝႆႉတႃႇသေႇ ၵျူဝ်ႇၸတႃႇလီ ၵုသူဝ်ႇၵၢမ်ႇလီ ၵုသူဝ်ႇၵၢမ်ႇလီတႃႇသေႇ ၵျူဝ်ႇလီတႃႇသေႇၼႃႇ။ ဢဝ်ဢီႈသင်ၸပ်းတူဝ်ဝႆႉၶႃႈလႃႇၼႃႇ။ ၼိုင်ႈ ဢဝ်ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ၸပ်းတူဝ်ဝႆႉၼႃႇ။ ယဝ်ႉၵေႃႈ ဝႆႈၵူႈဝၼ်း ဝႆႈၵူႈဝၼ်း။ သႃႇထု သႃႇထု ၵုင်ႇၽြႃး ၽြႃးပေႃႈ ၽြႃးမႄႈ၊ မႄႈၶႃႈပဵၼ်ၽြႃးၶႃႈ၊ ပေႃႈၶႃႈပဵၼ်ၽြႃးၶႃႈ၊ ပေႃႈၶႃႈပဵၼ်ရႁၼ်းတႃႇၶႃႈ၊ မႄႈၶႃႈပဵၼ်ရႁၼ်းတႃႇၶႃႈ။ ၽြႃးပေႃႈ ၽြႃးမႄႈ၊ ၵုင်ႇပေႃႈ ၵုင်ႇမႄႈ၊ ၵုင်ႇၶုၼ်ပေႃႈ ၵုင်ႇၶုၼ်မႄႈ၊ ၵုင်ႇပေႃႈၸဝ်ႈၵျေးၸူး ၵုင်ႇမႄႈၸဝ်ႈၵျေးၸူး၊ ယုၵ်ႉတၢင်ႇႁူဝ်ဝႆႈၵူႈဝၼ်း။ ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ၼႃႇ ဢဝ်ၸပ်းတူဝ်ဝႆႉတႃႇသေႇ။ ပေႃးၵူၼ်းၵေႃႉလႂ်လႄႈ ၵိူတ်ႇမႃး ဢမ်ႇလႆႈႁူႉၸၵ်းပေႃႈ၊ ၵိူတ်ႇမႃး ဢမ်ႇလႆႈႁူႉၸၵ်းမႄႈ၊ ပေႃးဝႃႈၸိူင်ႉၼၼ်ၼႆၵေႃႈ ဢဝ်ထၢတ်ႈပုင်ႇ ၵေႃႉဢၼ်လဵင်ႉႁဝ်းယႂ်ႇမႃးၼၼ်ႉၼႃႇ၊ ၽႂ်လႂ်လဵင်ႉလူလုမ်းလႃးႁဝ်း ႁႂ်ႈယႂ်ႇပဵၼ်ၵူၼ်းမႃးၼႃႇ ဢဝ်ထၢတ်ႈပုင်ႇၵေႃႉၼၼ်ႉၼႃႇ။ ၵူၼ်းၵေႃႉဢၼ်လဵင်ႉလူလုမ်းလႃးႁဝ်း ယႂ်ႇပဵၼ်ၵူၼ်းမႃးၼၼ်ႉ ၵေႃႉၼၼ်ႉၼၼ်ႉ မၼ်းမႃးတႅၼ်းပေႃႈမႄႈႁဝ်းၼၼ်ႉ၊ မၼ်းလဵင်ႉလူလုမ်းလႃးႁဝ်း သမ်ႉပေႃးယႂ်ႇပဵၼ်ၵူၼ်းမႃးၼၼ်ႉ။ ၶဝ်သင်ႇသွၼ်ႁဝ်း သင်ႇသွၼ်ဢွၼ်လီ လဵင်ႉလူလုမ်းလႃး ႁၵ်ႉသႃလုမ်းလႃး ႁႂ်ႈႁဝ်းပဵၼ်ၵူၼ်းမႃးၼၼ်ႉ။ ဢၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၼႃႇ။ ၶေႃႈထီႉၼိုင်ႈ ဢဝ်ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ၸပ်းတူဝ်။ ၶေႃႈထီႉသွင် ဢဝ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸပ်းတူဝ်။ ၶေႃႈထီႉသၢမ် ဢဝ်ၼၢမ်ႇၽႂ်ၼၢမ်ႇမၼ်း ၸပ်းတူဝ်ၼႃႇ။ ၶေႃႈထီႉသၢမ်ၼႆႉ ပေႃးၵူၼ်းၵိူတ်ႇဝၼ်းဢႃးတိတ်ႉ ဢဝ်ၵႃလူၼ်ႇၸပ်းတူဝ် ပဵၼ်တွင်းၼႃႇ၊ ဢဝ်ၵႃလူၼ်ႇတွင်းၸပ်းတူဝ် ပဵၼ်တွင်းလႄႈလႄႈ ပေႃးသၼ်ႇၼႄႉၼမ်းၼႆႉ ယႃႇပေဢဝ်တၢင်ႇမဵဝ်းၼႃႇ။ ပေႃးဝၼ်းဢႃးတိတ်ႉ ဢဝ်ၵႃလူၼ်ႇၸပ်းတူဝ်၊ ပေႃးဝၼ်းၸၼ် ဢဝ်သိူဝ်ၸပ်းတူဝ်၊ ပေႃးဝၼ်းဢင်းၵၢၼ်း ဢဝ်သၢင်ႇသီႈၸပ်းတူဝ်၊ ပေႃးဝၼ်းပုတ်ႉ ဢဝ်ၸၢင်ႉၸပ်းတူဝ်၊ ပေႃးဝၼ်းၽတ်း ဢဝ်ၼူၸပ်းတူဝ်၊ ပေႃးဝၼ်းသုၵ်း ဢဝ်ပူၸပ်းတူဝ်၊ ဢမ်ႇၼၼ်ၵေႃႈ ဢဝ်ၵႂၢင် ဢဝ်ပႄႉ ၸိူဝ်းၼႆႉၸပ်းတူဝ်ၼႃႇ။ ပေႃးၽႂ်ၵိူတ်ႇဝၼ်းသုၵ်း ပေႃးဝႃႈဝၼ်းသုၵ်းၼႆႉ ၶဝ်ႁဵတ်းသၼ်ယလၵ်ႉ မၼ်းမီး ၵႂၢင်ၵေႃႈမီး ပႄႉၵေႃႈမီး ပူၵေႃႈမီးၼႃႇ။ ၵႂၢင်ၵေႃႈၸႂ်ႈ ပူၵေႃႈၸႂ်ႈ ပႄႉၵေႃႈၸႂ်ႈၼႃႇ ဝၼ်းသုၵ်းၼႆႉၼႃႇ။ ပေႃးၽႂ်ၵိူတ်ႇဝၼ်းသုၵ်းတႄႉ ဢဝ်ပူၸပ်းတူဝ် ၼၼ်ႉၵေႃႈ ဢဝ်ၵႂၢင် ဢဝ်ပႄႉ ၸိူဝ်းၼႆႉၸပ်းတူဝ်ဝႆႉ။ ပေႃးၽႂ်ၵိူတ်ႇဝၼ်းသဝ် ဢဝ်ငိူၵ်ႈၸပ်းတူဝ်ၼႃႇ။ ငိူၵ်ႈၼႆႉ ပိူၼ်ႈႁွင်ႉဝႃႈ ၼၵႃးၼေႃႈ၊ ဢဝ်ၼၵႃးၸပ်းတူဝ်ဝႆႉၼႃႇ။ ဢၼ်ၼႆႉပဵၼ် ပေႃးၽႂ်ဢဝ်သွင်ၸပ်းတူဝ်ၼႆႉ တေႃႇၸူဝ်ႈသၢၵ်ႈၼႆႉ ၵျူဝ်ႇဢမ်ႇတူၵ်းႁႂ်ႈပွၵ်ႈၼႃႇ၊ ၵျူဝ်ႇဢမ်ႇပိူဝ်ႉႁႂ်ႈပွၵ်ႈ၊ ၵျူဝ်ႇဢမ်ႇဢူၼ်ႈႁႂ်ႈပွၵ်ႈ၊ ၵျူဝ်ႇလီတႃႇသေႇ ၵျူဝ်ႇလီတႃႇသေႇ။ ပိူၼ်ႈႁဵတ်းပယေႃးၵၵေႃႈဢမ်ႇတိူဝ်ႉ၊ ၽိူဝ်ႉၵေႃႈဢမ်ႇလႆႈၵူဝ်၊ ၽဵတ်ႇၵေႃႈဢမ်ႇလႆႈၵူဝ်၊ ၽီတုပ်ႉၽီတပ်းၵေႃႈဢမ်ႇလႆႈၵူဝ်ၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇလႆႈသွင်ႇဝႆႉ ၶွင်လီ ၶူဝ်းသွင်ႇလီ သၢမ်မဵဝ်းၼႆႉၸပ်းတူဝ် လီတေႃႇၸူဝ်ႈသၢၵ်ႈၼႃႇ၊ လီတေႃႇၸူဝ်ႈသၢၵ်ႈ။ ဢၼ်ၼႆႉမီးၼႂ်းၽိုၼ်ပေႇၽိုၼ်ၵျၢမ်း ပိူၼ်ႈႁွင်ႉဝႃႈ ၵျၢမ်းပိုၼ်းလေႃးၵၼႃႇ၊ ၵျၢမ်းပိုၼ်းလေႃးၵ မၼ်းမီးဝႆႉၼႃႇ။ ပေႃးၽႂ်သွင်ႇသၢမ်မဵဝ်းၼႆႉၸပ်းတူဝ် ပေႃးၼႆၸိုင် ယူႇလီၵိၼ်ဝၢၼ်တႃႇသေႇ၊ ၵၢမ်ႇလီတႃႇသေႇ၊ ၸူဝ်ႈလီတႃႇသေႇၼႆဝႃႈ ၸူဝ်ႈဢမ်ႇတူၵ်းႁႂ်ႈပွၵ်ႈၼႃႇ။ ယဝ်ႉၵေႃႈ ၵႃႇထႃႇ ဢၼ်လွတ်ႈၸပ်းတူဝ် ဢၼ်ပေႃးႁဝ်းမေႃၼႃႇ လွတ်ႈသမ်ႇပုတ်ႉထေႇၼႆႉ လွတ်ႈၸပ်းတူဝ်တႃႇသေႇၼႃႇ ၵႃႇထႃႇသမ်ႇပုတ်ႉထေႇ လွတ်ႈၸဵတ်းၵမ်းၼႃႇ လုင်းသြႃႇဢဝ်လူင်းဝႆႉၼၼ်ႉ ၵႃႇထႃႇသမ်ႇပုတ်ႉထေႇ လွတ်ႈၸဵတ်းၵမ်း ၵႂႃႇတၢင်းလႂ်ၵေႃႈလႆႈ လွတ်ႈႁႂ်ႈၵႂႃႇ တေၼွၼ်းၵေႃႈ လွတ်ႈႁႂ်ႈၼွၼ်းၼႃႇ။ မႃးထၢမ်ယဝ်ႉၶႃႈဝႃႈ ၵူၼ်းထၢမ်မႃးၵေႃႈၼႆႉ တေတူၺ်းပေႇတၢင်ႇၵွၼ်ႇ။ ၶႃႈၵိူတ်ႇဝၼ်းၸၼ် ဢသၢၵ်ႈ 40 ၼေႃႈ၊ ဢသၢၵ်ႈ 40 ၵိူတ်ႇဝၼ်းၸၼ်။ ဢသၢၵ်ႈ 40 ၵိူတ်ႇဝၼ်းၸၼ်။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 40 ၼႆႉ ၵႂႃႇလူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇ 15 ၵျွင်းၼႃႇ၊ ၼိုင်ႈၵျွင်းၼိုင်ႈၸုမ်ႇ ၼိုင်ႈၵျွင်းၼိုင်ႈၸုမ်ႇ ဢဝ်သင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇ 15 ၵျွင်းၼႃႇ ၵႂႃႇလူႇၵႂႃႇတၢၼ်းႁေ။ ၵူၼ်းဝၼ်းၸၼ်ၼႆႉ ၸူဝ်ႈၸတႃႇတႄႉ ဢမ်ႇလီသေဢိတ်းၵူၺ်း ပီၼႆႉၼႃႇ၊ ၸူဝ်ႈၸတႃႇဢမ်ႇလီသေဢိတ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈၵႂႃႇသိုဝ်ႉသင်ႇၵၢၼ်းလီလီ သင်ႇၵၢၼ်းၶႅမ်ႉၶႅမ်ႉ သင်ႇၵၢၼ်းႁေ သပိတ်ႈႁေ သပိတ်ႈၵေႃႈသိုဝ်ႉဢၼ်လီလီ ပေႃးႁဝ်းၵႂႃႇလူႇတၢၼ်း ႁႂ်ႈပိူၼ်ႈလႆႈၸႂ်ႉလႆႈတိုဝ်းၼေႃႈ။ မၢၵ်ႇၼပ်ႉၵေႃႈသိုဝ်ႉဢၼ်ၶႅမ်ႉၶႅမ်ႉၼႆႉ မၢၵ်ႇၼပ်ႉ ပေႃႈသြႃႇသိုဝ်ႉမႃးတီႈ ဢၼ်လီလီၸိူင်ႉၼႆၼႆႉၼႃႇ သိုဝ်ႉမႃးမၢၵ်ႇၼပ်ႉ သိုဝ်ႉမႃးဢၼ်ၶႅမ်ႉၶႅမ်ႉ ဢၼ်လီလီၼႃႇ သိုဝ်ႉသၢမ်မဵဝ်း။ ပေႃးသိုဝ်ႉဢဝ်ၵႂႃႇလူႇၵျွင်းမုၼ်ၸဝ်ႈၶဝ်ၼႃႇ ပေႃးၵႂႃႇလူႇၵျွင်းၵေႃႈ ယၢတ်ႇၼမ်ႉႁေ လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ လူႇတၢၼ်းတီႈၵျွင်း 15 ၵျွင်း ႁဵတ်းၸိူင်ႉၼၼ်ႁေၵေႃႈ တေလႆႈၽွၼ်းလီ တေလႆႈတင်ႈတႄႇဢဝ် ၸၢတ်ႈၼႆႉၵႂႃႇထိုင်ၸၢတ်ႈၼႃႈ 500 ၸၢတ်ႈၼႃႇ။ လႆႈလူႇသင်ႇၵၢၼ်းၼႆႉ ဢၵျူဝ်းယႂ်ႇ 500 ၸၢတ်ႈ။ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း လူႇတၢၼ်း 15 ၵျွင်းၼႃႇ လူႇတၢၼ်းယၢတ်ႇၼမ်ႉႁေ။ ပေႃးဝႃႈၸူဝ်ႈဢမ်ႇလီ ပီၼႆႉ ပီၼႆႉၸူဝ်ႈဢမ်ႇလီၼႃႇ ၸူဝ်ႈပႆႇလႆႈလူႇတၢၼ်းၼႆႉၼႃႇ ၸူဝ်ႈပႆႇလႆႈလူႇၼႆႉ သတိၼႃႇ ယူႇသတိ ၵိၼ်သတိ ၵႂႃႇသတိ ႁဵတ်းသတိၼႃႇ သတိလီလီ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ သတိလီလီ ယူႇသဝ်းၵႂႃႇၼႂ်းသတိတြႃး။ တႆႈတဵၼ်း 36 တူၼ်ႈ တဵၼ်းႁွမ်ၼႃႇ တႆႈတဵၼ်း 36 တူၼ်ႈ တႆႈၼိူဝ်လိၼ်မိူင်း ဝႆႈၽြႃးဝႆႈၽီ ၵၼ်ႇတေႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵၼ်ႇတေႃးၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵၼ်ႇတေႃးၶူးဝႃးဢႃႇၸၢၼ်ႇ ၵၼ်ႇတေႃးၸဝ်ႈၽူႈလီတင်းလၢႆ ၸဝ်ႈထွတ်ႈၸဝ်ႈမျၢတ်ႈတင်းသဵင်ႈ ၵၼ်ႇတေႃးတင်းသဵင်ႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် သင်ဝႃႈလႆႈၽိတ်းလႆႈပိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈလၢတ်ႈၽိတ်းလႆႈသင် လႆႈႁဵတ်းၽိတ်းလႆႈသင် လႆႈဝူၼ်ႉၽိတ်းလႆႈသင် သင်ဝႃႈၶႃႈလႆႈၽိတ်းလႆႈပိူင်ႈ လႆႈတင်ႈၸႂ်ၵေႃႈလီ ဢမ်ႇလႆႈတင်ႈၸႂ်ၵေႃႈလီ ႁူႉသေႁဵတ်းၵေႃႈလီ ဢမ်ႇႁူႉသေလႆႈႁဵတ်းမႅၼ်ႈၵေႃႈလီ သင်လႆႈၽိတ်းပိူင်ႈ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈၼႆ တွင်းပၢၼ်ႇၼႃႇ တွင်းပၢၼ်ႇႁေ ပေႃးတွင်းပၢၼ်ႇဢဝ် တႆႈတဵၼ်းႁွမ် 36 တူၼ်ႈ ဝႆႈသႃယွၼ်းသူး ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၼႃႇ ယွၼ်းသူးဢဝ် ၼင်ႇၵႃႈႁဝ်း ဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင်ႇ ယွၼ်းသူးဢဝ်ႁင်းၵူၺ်း။ ယဝ်ႉၵေႃႈ ပေႃးယွၼ်းသူးဢဝ်ၵေႃႈ တႆႈတဵၼ်းႁွမ် 36 တူၼ်ႈ ယဝ်ႉၵေႃႈ တႆႈတဵၼ်းၽယွင်းတႅင်ႇၼႃႇ တဵၼ်းၽယွင်းတႅင်ႇ 41 တူၼ်ႈၼႃႇ။ ပေႃးထိုင်ဝၼ်းဢႃးတိတ်ႉၼႆႉ တႆႈၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ။ ၵေႃႉၼႆႉၸူဝ်ႈဢမ်ႇလီၼႃႇ ဢသၢၵ်ႈၵေႃႈယႂ်ႇ ဢသၢၵ်ႈ 40 တႄႇဝႃႈပီၼႆႉၸူဝ်ႈဢမ်ႇလီ ၸူဝ်ႈလူင်ၵေႃႈ တၼင်းလႃႇ 15 ဢၢင်ႇၵႃႇ 8 ပီ 23 ပုတ်ႉထႁူး 17 40 ၸူဝ်ႇလူင်ၵေႃႈ ဢၼ်လီမူတ်းဢႃႉၶႃႈ ၼႃႇ။ ၵူၼ်းၵိူတ်ႇဝၼ်းတၼင်းလႃႇၼႆႉ ပေႃးပဵၼ်ၵူၼ်းလၵ်းလႅမ် ၼႃႇ ပေႃးပဵၼ်ၵူၼ်းလၵ်းလႅမ် ဢၢင်ႇၵႃႇလၵ်ႉၶၼႃႇ ပျေႉၸုင်ႇတဵမ်ထူၼ်ႈ လႄႈ မီးသတိတြႃးလီ ပိူၼ်ႈၼႆၸိုင် ၵူၼ်းဢၼ်မီးတၢင်းႁူႉၼၼ်ႉ ၶဝ်ပဵၼ်သထေး ၶဝ်ပဵၼ်ၵူၼ်းမၢၵ်ႈၵူၼ်းမီး ၶဝ်လႆႈလီၵူႈမဵဝ်း လိူမ်ႈလီၶိုၼ်ႈ လီၶိုၼ်ႈ လိူမ်ႈလီ လိူမ်ႈလီ လိူမ်ႈမၢၵ်ႈမီး မိူဝ်ႈဢႃႇယု 25 ထိုင် 40 ၶႃႈဢေႃႈ ၼႃႇ။ ဢႃႇယု 25 ထိုင် 40 ၼႆႉ လႆႈဝႃႈပဵၼ်ၽိသဵတ်ႇ တွၼ်ႈတႃႇၵူၼ်းၵိူတ်ႇဝၼ်းၸၼ် ၶဝ်ပဵၼ်ၵူၼ်းၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မၢၵ်ႈမီး မင်ႇၵလႃႇလီ မင်ႇၵလႃႇမျၢတ်ႈၵူႈမဵဝ်း ငိုၼ်းၶမ်းၼမ်ၵူႈလွင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လီၵူႈမဵဝ်း ၵူႈမဵဝ်းၼႆႉ မၼ်းမီးဢသၢၵ်ႈ 25 ထိုင် 40 ၼၼ်ႉၼႃႇၶႃႈၼေႃႈ။ ၵူၼ်းဝၼ်းတၢင်းလႃႇၼႆႉ ၵူႈၵေႃႉၵူႈၵူၼ်းၶႃႈၼႃႇ ၵူၼ်းဝၼ်းၸၼ် ပွင်ပူၼ်ႉ 40 ဢႃႈၼႆႉ မၼ်းၵႂႃႇၺႃးၵျူဝ်ႇၸၼေႇၶႃႈဢေႃႈ။ တင်ႈတႄႇ 40 ထိုင် 50 ၼႆႉ ၵႂႃႇပဵၼ်ၵျူဝ်ႇၸၼေႇ။ ၸၼေႇတၢင်းတၢင်းလႃႇၼႆႉ ၶဝ်ပဵၼ်မရၼၵၼ်ၶႃႈ ပဵၼ်မရၼၵၼ်။ ၼပ်ႉၸိူင်ႉၼႆၶႃႈ တၼင်းလႃႇ ဢႅင်ႇၵႃႇ ပုတ်ႉထႁူး ၵျႃႇသပတေး သေႃးၵျႃႇ ၸၼေႇ ၼႃႇ ဢတ်ႉတ ၽိင်ႇၼမ်ႇ သုၶမ်ႇ မထၼမ်ႇ ဢုပတမ်ႇ မရၼမ်ႇ မၼ်းပဵၼ်မရၼၵၼ်ၶႃႈ။ မရၼၵၼ်ၼႆႉၼႆ မၼ်း မရၼၼႆႉ မၼ်းပၼ်လွင်ႈ မရၼၼႆႉၼႃႇ ပေႃးမၼ်းယူႇတီႈမရၼသွၼ်ႉ မၼ်းၸၢင်ႈတၢႆ။ ပေႃးပဵၼ်မရၼသွၼ်ႉၼႃႇ ပေႃးဢမ်ႇတၢႆၵေႃႈလင်လွၵ်ႈ ပေႃးဢမ်ႇၼၼ်ၵေႃႈ တေသုမ်းၼႃႇ။ ပေႃးယူႇၼႂ်းမရၼသွၼ်ႉ ၸူဝ်ႈဢွၼ်ႇၵေႃႈမရၼ ၸူဝ်ႈလူင်ၵေႃႈမရၼ ပေႃးသွၼ်ႉၵၼ်မိူဝ်ႈလႂ်ၼႆ ၼႂ်းပီၼၼ်ႉၼႆ ပေႃးပဵၼ်ၵေႃႈပဵၼ်လူင် ပေႃးသုမ်းၵေႃႈသုမ်းလူင် ပေႃးဢမ်ႇတၢႆၵေႃႈလင်လွၵ်ႈ ၼႂ်းပီၼၼ်ႉ။ ၵူၺ်းၵႃႈ ပေႃးမၼ်းဢမ်ႇၸႂ်ႈမရၼသွၼ်ႉ ပေႃးၸၼေႇၵႂႃႇယူႇ ပႅင်ႇၵ ပုတိ မၼ်းၵေႃႈ ထူထူထႆထႆ ထူထူထႆထႆ ၵႂႃႇလႆႈပႆလွတ်ႈယူႇ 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 ပေႃးပဵၼ်မရၼ ပေႃးပဵၼ်ပၢင်ႇၵပုတိတႄႉ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ပေႃးဝႃႈ ၸူဝ်ႈလူင်မၼ်းၼႃႇ ၸူဝ်ႈမရၼ ဢမ်ႇၸႂ်ႈ ၸူဝ်ႈၸၼေႇမၼ်းပဵၼ်မရၼ ၸူဝ်ႈၸၼေႇပဵၼ်မရၼသေတႃႉၵေႃႈ သင်ဝႃႈၸၼေႇၵႂႃႇယူႇ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ပေႃးၼႆတႄႉ မၼ်းၵေႃႈ ဢမ်ႇပၼ်ၽေးသင်ၼင်ႇၵဝ်ႇၶႃႈ။ ဢမ်ႇပၼ်ၽေးသင် မၼ်းၵေႃႈဢမ်ႇပၼ်ၽေးသင်ၼင်ႇၵဝ်ႇၼႃႇ။ မၼ်းတေပဵၼ်ၸိူင်ႉႁိုဝ်ၼႆ မၼ်းတေပဵၼ်ၸိူင်ႉဝႃႈ ၶိုၼ်ႈပီလူင်းပီ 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 ပီၼိုင်ႈလီ ပီၼိုင်ႈႁၢႆႉ ပီၼိုင်ႈလီ ပီၼိုင်ႈႁၢႆႉ ပီၼိုင်ႈလီ ပီၼိုင်ႈႁၢႆႉ မၼ်းတေပဵၼ်ၸိူင်ႉၼၼ်ၵႂႃႇၵူၺ်းၼႃႇ။ ယႃႇပေ ပေႃးႁႂ်ႈလီၼႃႇ ပေႃးၶႂ်ႈႁူႉတႄႉတႄႉၵေႃႈ ၵႂႃႇၸူးသြႃႇတူၺ်းလီလီငၢမ်းငၢမ်းၼႃႇ။ ပေႃးဝႃႈဢၼ်တီႈသူၸူးသြႃႇမိူင်းလီတူၺ်းၼႆႉ သူၵေႃႈ တူၺ်းၼႂ်းလၢႆးၵၢၼ်ၼႃႇၼေႃႈ။ ပေႃးတူၺ်းၼႂ်းလၢႆးၵၢၼ်ၼႆႉ ဢၼ်လုင်းသြႃႇမိူင်းလီတူၺ်းၼႆႉ ပဵၼ်တူၺ်းပဵၼ်ၸူဝ်ႈပႃႇပႃႉၵူၺ်းၼႃႇ လႆႈပႃႇပႃႉၵူၺ်း။ ပေႃးၶႂ်ႈႁူႉဝႃႈ သေႃးမႃႉယူႇၵႃႈလႂ်တႄႉ လူဝ်ႇထၢမ် ၵႂႃႇထၢမ်သြႃႇထႅင်ႈ ဝႃႈတူၺ်းပၼ်ၶႃႈလီလီၶႃႈလူး၊ ၸူဝ်ႈလူင်ၶႃႈပဵၼ်ၸိူင်ႉႁိုဝ် ၸူဝ်ႈဢွၼ်ႇၶႃႈပဵၼ်ၸိူင်ႉႁိုဝ်ၼႆ ထၢမ်တူၺ်းထႅင်ႈၵမ်း တေလႆႈႁူႉ တႅတ်ႈၼႅတ်ႈတႅတ်ႈတေႃး ၸႅင်ႈလႅင်းလီ။ ၼင်ႇႁိုဝ်မၼ်းတေႁူႉ တႅတ်ႈၼႅတ်ႈတႅတ်ႈတေႃး ၸႅင်ႈလႅင်းလီတႄႉ ထၢမ်ထႅင်ႈၵမ်းၶႃႈၼေႃႈ။ ပေႃးဝႃႈမႃးထၢမ်ၼႂ်းလၢႆးၵၢၼ်ၼႆႉတႄႉ လုင်းသြႃႇတူၺ်း ၸူဝ်ႈလႄႈၵူၺ်းၶႃႈၼႃႇ၊ တူၺ်းၸူဝ်ႈလႄႈၵူၺ်း၊ မၼ်းတူၺ်းတင်းမူတ်းၶႃႈၼေႃႈ၊ တူၺ်းတင်းမူတ်း။ ပေႃးၸိူင်ႉၼၼ်ၵေႃႈ မွၵ်ႈၵႃႈႁူႉ ၸူဝ်ႈဢွၼ်ႇၵူၺ်းၼၼ်ႉၵႃႈၼႃႇ၊ မွၵ်ႈၵႃႈႁူႉၸူဝ်ႈဢွၼ်ႇၵူၺ်း၊ မၼ်းႁူႉလွင်ႈၸူဝ်ႈလူင်ၶႃႈၼႃႇ။ ပေႃးဢမ်ႇၸႂ်ႈၵႂႃႇၸူးတူၺ်းၼႆ မၼ်းႁူႉလွင်ႈၸူဝ်ႈလူင်၊ မၼ်းတေႁူႉလွင်ႈၸူဝ်ႈဢွၼ်ႇၵူၺ်း။ ၸူဝ်ႈၼၼ်ႉ မၼ်းမီးသွင်ၸူဝ်ႈၶႃႈ။ ၸူဝ်ႈလူင်ၼႆႉ တေၵႂႃႇ တၼင်းၼူၺ်ႇ 6 ပီ၊ တၼင်းလႃႇ 15၊ ဢင်ႇၵႃႇ 8 ပီ၊ ပုတ်ႉထႁူး 17၊ ၸၼေႇ 10 ပီ၊ ၵျႃႇတေး 19၊ ရႃႇႁု 12၊ သေႃးၵျႃႇ 21၊ ပွင်းၵၼ်ပဵၼ် 108။ ၼႆႉပိူၼ်ႈႁွင်ႉၸူဝ်ႇလူင်။ ၵမ်းၼႆႉ ၸူဝ်ႇဢွၼ်ႇၼႆႉသမ်ႉ မၼ်းၸွၵ်းၵူႈပီၶႃႈ။ ၸူဝ်ႇဢွၼ်ႇၼႆႉ ၸွၵ်းၵူႈပီၼႃႇ၊ မၼ်းၸွၵ်းၵူႈပီ။ ဢၼ်ၵူၼ်းပွၵ်ႈထီႇၶဝ် ၵူၼ်းၵႆႉတိူဝ်ႉထီႇၶဝ်ၼႆႉ ၸူဝ်ႇလူင်ၶဝ် ယူႇမရၼ၊ ၸူဝ်ႇဢွၼ်ႇၶဝ်သမ်ႉ ၵႂႃႇယူႇသေႃးမ လႄႈ ၶဝ်ပွၵ်ႈထီႇ ၶဝ်ထုၵ်ႇႁူၺ်ၵၼ်။ ၵမ်ႈၽွင်ႈထၢမ်ဝႃႈ ၸွင်ႇၶႃႈမီးၵိင်းပွၵ်ႈထီႇႁႃႉ၊ ၸွင်ႇၶႃႈမီးၵိင်းတိူဝ်ႉထီႇႁႃႉ၊ ၸွင်ႇၶႃႈမီးၵိင်းပွၵ်ႈထီႇႁႃႉ ၼႆ ၵႆႉထၢမ်။ ၵူၼ်းဝၼ်းသဝ် ဢႃႇယု 38 ၼႃႇ၊ ၵူၼ်းဝၼ်းသဝ် ဢႃႇယု 38 ၵိုတ်းတူဝ်ႁူၵ်းၼေႃႈ။ ဝၼ်းသဝ် သိတ်ႉ လေးလီ သုံးဆယ့်နှစ် ၵိုတ်းတူဝ်ႁူၵ်းၼႃႇ၊ 6 7 8 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 38 ပီၼႆႉ ၸူဝ်ႇလီတႄႉတႄႉၶႃႈ။ ပီၼႆႉ ၸူဝ်ႇလီတႄႉတႄႉၶႃႈ။ ၸူဝ်ႇၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ငိုၼ်းၵေႃႈလီ၊ ၵၢၼ်ငၢၼ်းၵေႃႈလီ၊ တၢင်းႁၵ်ႉၵေႃႈလီ။ ပီၼႆႉ ၸူဝ်ႇတင်းပီၶႃႈ။ ၸူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 38 ၼႃႇ လီၵူႈမဵဝ်းၶႃႈ။ ထွမ်ႇတူၺ်းလူး တွင်ႈမီးသဵင်ႁႂ်ႈၼႆ ဢုပ်ႇတင်းဝၼ်းၼႆႉ။ မွၵ်ႇၵႃႈႁူႉ ၸူဝ်ႇဢွၼ်ႇၵႄႈၼၼ်ႉၶႃႈၼႃႇ။ သုံးဆယ့်နှစ် ၵိုတ်းတူဝ်ႁူၵ်းၼႃႇ၊ 6 7 8 ယိၼ်းၼေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈၸႃႇ။ ဢေႃႈၶႃႈ ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ဝၼ်းသုၵ်း ဢႃႇယု 45 ၼေႃႈ။ ၵူၼ်းၵိူတ်ႇဝၼ်းသုၵ်း ဢႃႇယု 45 သိတ်ႉ ငႃးလီ လေးသႄႇ ၵိုတ်းတူဝ်ႁႃႈၼေႃႈ၊ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႇၸတႃႇလီၶႃႈဢေႃႈ။ ၵူၼ်းၵိူတ်ႇဝၼ်းသုၵ်း ပီၼႆႉၼႆႉ ၸူဝ်ႇလီၼႃႇ ၸူဝ်ႇလီ။ တေလႆႈၵႂႃႇဝၢၼ်ႈပိူၼ်ႈ မိူင်းပိူၼ်ႈ၊ တေလႆႈၵႂႃႇတီႈမႂ်ႇ ဢၼ်တီႈပႆႇယၢမ်ႈႁွတ်ႈ ပႆႇယၢမ်ႈထိုင်၊ တေလႆႈႁူပ်ႉတႆးၵေႃႉမႂ်ႇ၊ တေလႆႈႁူပ်ႉၵူၼ်းတၢင်ႇၸိူဝ်ႉ တၢင်ႇၶိူဝ်း တၢင်ႇၸၢတ်ႈ ဢၼ်ဢမ်ႇၸႂ်ႈပီႈ ဢမ်ႇၸႂ်ႈၼွင်ႉၸိူဝ်းၼၼ်ႉ မႃးပၼ်လၢပ်ႈႁဝ်းၼႃႇ၊ ပၼ်လၢပ်ႈႁဝ်း။ ႁဝ်းတေလႆႈလၢပ်ႈ တီႈၵူၼ်းဢၼ်ဢမ်ႇၸႂ်ႈၸိူဝ်ႉၶိူဝ်းႁဝ်း။ ပေႃးႁဝ်းယူႇတီႈမိူင်းထႆးတႄႉ ၵႂႃႇတီႈပိူၼ်ႈၶၢႆႁူၺ်ၼၼ်ႉၼႃႇ၊ လၢတ်ႈၵႂၢမ်းတႆးဢိတ်းၼႃႇ လၢတ်ႈၵႂၢမ်းထႆးဢိတ်း။ ပေႃးဝႃႈယူႇမိူင်းထႆးၼႆႉ ၵႂႃႇတီႈပိူၼ်ႈၶၢႆႁူၺ်၊ ပေႃးၵႂႃႇႁွတ်ႈတီႈပိူၼ်ႈၶၢႆၽႅင်ႁူၺ် ပဵၼ်ဝႂ်ပဵၼ်ဝႂ်ၼၼ်ႉ သင်ဝႃႈၺႃးၵူၼ်းဢင်းၵိတ်ႉၶဝ်ၸုၵ်းတူၺ်း ဢင်းၵိတ်ႉၶဝ်တိုၵ်ႉၸုၵ်းတူၺ်းဝႃႈ ပိူၼ်ႈတေသိုဝ်ႉဝႂ်လႂ်ၼေႃႈၼႆ ပိူၼ်ႈတိုၵ်ႉတူၺ်းၼႃႇ။ လၢတ်ႈတေႃႇၶဝ်ဝႃႈ လုင်း လုင်း သိုဝ်ႉပၼ်ၶႃႈဝႂ်ၼိုင်ႈလူးၼႆ၊ လိူၵ်ႈပၼ်ၶႃႈဝႂ်ၼိုင်ႈလူး။ ႁဝ်းၵေႃႈဢဝ်ငိုၼ်း 100 ယိုၼ်ႈပၼ်လုင်းၼၼ်ႉ၊ ႁဝ်းၵေႃႈၸႂ်ႉလုင်းၼၼ်ႉဝႃႈ လိူၵ်ႈပၼ်ၶႃႈဝႂ်ၼိုင်ႈလူးၼႆ။ ပေႃးဝႃႈလုင်းၼၼ်ႉ ယိပ်းဢဝ်ငိုၼ်းႁဝ်းဝႂ် 100 ႁဝ်းၵေႃႈ ၵႂႃႇလိူၵ်ႈပၼ်ႁဝ်းဝႂ်ၼႆ၊ ႁဝ်းၵေႃႈဢဝ်ထီႇဝႂ်ၼၼ်ႉၼႃႇ ဢဝ်ထီႇဝႂ်ၼၼ်ႉ သိုဝ်ႉမႃးသွင်ႇဝႆႉ၊ ႁႂ်ႈလႆႈသိုဝ်ႉသီႇပၢတ်ႈၼႃႇ သိုဝ်ႉသီႇပၢတ်ႈ။ ပေႃးဝႃႈပၢတ်ႈၼႆႉ ဢမ်ႇတိူဝ်ႉၼႆၼႆႉ ယႃႇပေပႅတ်ႈၼႃႇ ဝႂ်ၼၼ်ႉ။ ႁႂ်ႈၵဵပ်းႁႅဝ်ၵေႃႈ ၶိုၼ်းၵႂႃႇသိုဝ်ႉမိူၼ်ၼၼ် မိူၼ်ၼၼ် မိူၼ်ၼၼ် မိူၼ်ၼၼ်ထႅင်ႈ သီႇပၢတ်ႈ သီႇပၢတ်ႈတိတ်းတိတ်းၵၼ်။ ပေႃးဝႃႈသိုဝ်ႉပၼ်ႁဝ်း 58 ၼႆၼေႃႈ၊ ပေႃးသိုဝ်ႉပၼ်ႁဝ်း 58 ၼႆၵေႃႈ ပေႃးမၼ်းပႆႇဢွၵ်ႇ 58 ၼႆ ပၢတ်ႈၼႆႉၵေႃႈ 58၊ ပၢတ်ႈၼႃႈၵေႃႈ 58၊ ပၢတ်ႈၼႂ်းၵေႃႈ 58၊ ပၢတ်ႈထႅင်ႈပၢတ်ႈၵေႃႈ 58။ ႁဝ်းတေသိုဝ်ႉ 58 58 58 58 ႁႂ်ႈလႆႈသီႇပၢတ်ႈၸပ်းၵၼ်။ ႁဝ်းတေထုၵ်ႇ ၼႂ်းသီႇပၢတ်ႈၼႆႉ တေလႆႈထုၵ်ႇၼိုင်ႈပၢတ်ႈ။ ၵူၺ်းၵႃႈ ႁဝ်းလူဝ်ႇၵႂႃႇႁႃ လွမ်တူၺ်းမိူဝ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ၵူၼ်းတၢင်ႇၸၢတ်ႈၶဝ်တိုၵ်ႉ လွမ်တူၺ်းဝႃႈ တေသိုဝ်ႉသင်ဢေႃႈၼႆ ႁဝ်းၵႂႃႇယွၼ်းမိူဝ်ႈၼၼ်ႉၼႃႇ။ မိူဝ်ႈၼႆႉဝၼ်းထီႉ 1 ၼႃႇ မိူဝ်ႈၼႆႉဝၼ်းထီႉ 1 6 လိူၼ် 2021။ မိူဝ်ႈၼႆႉ ၼႂ်းဝၼ်းထီႉ 1 ၼႂ်းမိူင်းထႆးၼႆႉ တေမီးသထေးသွင်ၵေႃႉ။ ပိူၼ်ႈဝႃႈ 1 လိူၼ်ၼႆႉ သထေးၵိူတ်ႇသွင်ၵေႃႉ။ ဝၼ်းထီႉ 1 ၵေႃႈမီးသထေး၊ ဝၼ်းထီႉ 16 ၵေႃႈမီးသထေး ၼႃႇ။ ပေႃးၽႂ်ထုၵ်ႇထီႇ ပေႃးၽႂ်တိူဝ်ႉထီႇၼႆႉ လႆႈ 60 လၢၼ်ႉ။ ပေႃး 60 လၢၼ်ႉၼႆႉ မၼ်းတေလႆႈပဵၼ်သထေးလိပ်းၵႂႃႇၵမ်းလဵဝ်။ 1 လိူၼ်ၼႆႉ တေမီးသွင်ၵေႃႉ ၼႃႇ၊ 1 လိူၼ်ၼႆႉ တေမီးသွင်ၵေႃႉ။ ၵေႃႉလႂ်တေလႆႈ 60 လၢၼ်ႉ မိူဝ်ႈၼႆႉ ပေႃးသိုဝ်ႉဝႂ်ၵေႃႈ တေလႆႈ 6 လၢၼ်ႉ ၼႃႇ။ ပေႃးသိုဝ်ႉ 10 ဝႂ် တေလႆႈ 60 လၢၼ်ႉ။ တေမီးသွင်ၵေႃႉ တင်းမိူင်းၼႆႉ၊ တင်းမိူင်းၼႆႉ တေမီးသွင်ၵေႃႉ။ ၼႂ်းဝၼ်းထီႉ 1 ၵေႃႈမီးသွင်ၵေႃႉ၊ ၼႂ်းဝၼ်းထီႉ 16 ၵေႃႈတေမီးသွင်ၵေႃႉ သထေးၵိူတ်ႇမႂ်ႇ။ ပေႃးဝႃႈၽႂ်တိူဝ်ႉထီႇၵေႃႈ ပွင်ႇဝႃႈသထေးၼၼ်ႉၼႃႇၼေႃႈ။ ပေႃးဝႃႈ 30 လၢၼ်ႉၼႆၵေႃႈ ႁႃႈဝႂ်၊ ပေႃး 60 လၢၼ်ႉၼႆၵေႃႈ 10 ဝႂ် ၼႃႇ။ မၼ်းၵေႃႈမီးယူႇၵူႈလိူၼ်ဢႃႇ။ ၼႂ်းမိူင်းထႆးၼႆႉ ႁူၺ်ထီႇၼႆႉ ၶၢႆလီၼႃႇ၊ မၼ်းၶၢႆလီၼႃႇ။ ၵူၼ်းၶၢႆမီးယူႇၵူႈၵၢတ်ႇၼႃႇ၊ ၵၢတ်ႇလႂ်ၵေႃႈမီး၊ ၵၢတ်ႇသဵၼ်ႈတၢင်းလႂ်ၵေႃႈ ႁဝ်းဝႃႈ သဵၼ်ႈတၢင်းၵူၼ်းၵိုၼ်းၵိုၼ်းၼၼ်ႉၵႃႈ သမ်ႉပေႃးၶႂ်ႈမီးယူႇၵူႈသဵၼ်ႈၼႃႇ။ ၶၢႆလီၼႃႇ။ ဢၼ်ၵူၼ်းထုၵ်ႇၵေႃႈသမ်ႉမီးၼႃႇ။ ပေႃးဝႃႈမိူင်းထႆးၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈ၊ ပဵၼ်မိူင်းဢၼ်မီးသိၼ်မီးထမ်း၊ ပဵၼ်မိူင်းဢၼ်ၶုၼ်ႁေႃၶမ်းဢုပ်ႉပိူင်ႇဝၢၼ်ႈမိူင်း၊ မီးပိူၼ်ႈၸွမ်းတြႃးမၢၼ်ႇမႅၼ်ႈ။ ပေႃးဝႃႈတိူဝ်ႉၼႆၵေႃႈ ပိူၼ်ႈၵေႃႈ ယႄးၵေႃႈလီၼႃႇ၊ ယႄးမိူင်းထႆးၼႆႉလီၼႃႇ။ မၼ်းၵေႃႈပေႃးထႃႈပုင်ႇၵိုၵ်းပၼ်ၵူၼ်းမိူင်းဢၼ်တေတိူဝ်ႉထီႇၼၼ်ႉ ၵႂႃႇႁဵတ်းပၼ်သၢၵ်ႈသေႇလၵ်းထၢၼ်ထႅင်ႈၵွၼ်ႇ ဝႃႈ ၼႆႉ မႅၼ်ႈဢႃႉ တိူဝ်ႉထီႇတႄႉ ပွၵ်ႈထီႇတႄႉ ႁဝ်း လဝ်ႈထႆႇထႃႈပုင်ႇၵိုၵ်းၵၼ်ၼႃႇ။ ပိူၼ်ႈပဵၼ်မိူင်းလီ မိူင်းမီးသိၼ်မီးထမ်း မိူင်းမီးထမ်းတြႃး ဢုပ်ႉပိူင်ႇဝၢၼ်ႈမိူင်း၊ မိူင်းပိူၼ်ႈဢဝ်တြႃးဢုပ်ႉပိူင်ႇ ၸွမ်းပိူင်တြႃး ႁႂ်ႈဢုပ်ႉပိူင်ႇဝၢၼ်ႈမိူင်း။ ပေႃးၽႂ်ပွၵ်ႈထီႇၼႆ ပိူၼ်ႈၵႂႃႇၸူးယႄးၵမ်းလဵဝ်။ ယႄးမိူင်းမၢၼ်ႈမိူင်းၼၼ်ႉၼႆ လႆႈၵူဝ်ၼႃႇၼေႃႈ။ ၶဝ်ပေႃႉၵူၼ်းတၢႆ ယိုဝ်းၵူၼ်းတၢႆ တႄႉယႄးမိူင်းၼႆႉသမ်ႉ ပေႃးၵႂႃႇၸူးၶဝ်ၼႆ မႂ်ႇသုင်ၶႃႈၼႆ ၸူးႁဝ်းၵႂႃႇၼေႃႈ ၶဝ်ယုၵ်ႉမိုဝ်းဝႆႈႁဝ်း။ မႂ်ႇသုင်ၶႃႈၼႆ ႁဝ်းၵေႃႈလႆႈယုၵ်ႉမိုဝ်းဝႆႈၶဝ် မႂ်ႇသုင်ၶႃႈၼႆ။ ထုင်ႉၸၢမ်ႇမိူင်းၼႆႉၼႆ ပေႃးၵႂႃႇၸူးၽႂ်ၼႆ ပိူၼ်ႈလႆႈဝႆႈတႄႉတႄႉ။ မႂ်ႇသုင်ၶႃႈ ပဵၼ်ထုင်ႉၸၢမ်ႇလီ မႂ်ႇသုင်ၶႃႈ ဝႆႈၵူႈၵေႃႉၼႃႇ။ ပေႃးၵူၼ်းဢမ်ႇမေႃဝႆႈပိူၼ်ႈၼႆ ပိူၼ်ႈဝႃႈ ပဵၼ်ၵူၼ်းဢမ်ႇၶႅမ်ႉၼႆၵွၼ်ႇၼႃႇ။ ပဵၼ်ၵူၼ်းဢမ်ႇၶႅမ်ႉ ပေႃးဢမ်ႇမေႃဝႆႈၼႆ ပိူၼ်ႈဝႃႈ ၵူၼ်းဢမ်ႇမီးမႃႇရယၢတ်ႈၼႆ။ ၵူၼ်းၼႆႉ ၵူႈၵေႃႉၼႆႉ တေလႆႈမေႃဝႆႈၵူႈၵေႃႉ။ ပေႃးႁၼ်ၽႂ်ၵေႃႈ မႂ်ႇသုင်ၶႃႈ၊ ႁၼ်ၵေႃႉလႂ်ၵေႃႈယဝ်ႉ မႂ်ႇသုင်ၶႃႈ။ ပေႃးတေလၢတ်ႈတေႃႇပိူၼ်ႈၵေႃႈဝႃႈ ၵၼ်ႇတေႃးၶႃႈ၊ ယွၼ်းဢၶႂၢင်ႉလၢတ်ႈၸိူင်ႉၼႆၸိူင်ႉၼႆဢိတ်းၼိုင်ႈၶႃႈ၊ ၵၼ်ႇတေႃးၶႃႈ၊ ယွၼ်းၶၢဝ်းယၢမ်းဢုပ်ႇၸိူင်ႉၼႆဢိတ်းၼိုင်ႈၶႃႈၼႆ ၵၼ်ႇတေႃးႁေ ၸင်ႇၵွႆႈလၢတ်ႈ။ မၼ်းပဵၼ်ၽိင်ႈငႄႈဢၼ်လီၼႃႇ။ ႁဝ်းၵႂႃႇၸူးၽႂ်ၵေႃႈ ႁဝ်းၵေႃႈဝႆႈဢွၼ်တၢင်း၊ ပေႃးဝႆႈယဝ်ႉ ၸင်ႇၵွႆႈ မႂ်ႇသုင်ၶႃႈၼႆ ၸင်ႇၵွႆႈလၢတ်ႈလွင်ႈတၢင်းႁဝ်း၊ ယွၼ်းၵၼ်ႇတေႃးၶႃႈ ယွၼ်းဢၶႂၢင်ႉၶႃႈၼႆ ၸင်ႇၵွႆႈလၢတ်ႈ။ မၼ်းပဵၼ်ၽိင်ႈဢၼ်လီၼႃႇ၊ ပဵၼ်ၽိင်ႈဢၼ်လီ။ ပိူၼ်ႈၸႂ်ႉတိုဝ်းၵၼ်တီႈမိူင်းၼႆႉ၊ မိူင်းဢၼ်ႁဝ်းၶႃႈယူႇၼႆႉ ပဵၼ်မိူင်းလီ မိူင်းထွတ်ႈမိူင်းမျၢတ်ႈ မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်းၼႃႇ။ ၵူၼ်းမိူင်းၵေႃႈလီ လီၵူႈၵေႃႉ၊ ၵူၼ်းသိုၵ်းၵေႃႈလီ ယႄးၵေႃႈလီၼႃႇ၊ ပၵ်းပိူင်ပိူၼ်ႈၵေႃႈလီၼႃႇ၊ ဢုပတေႇဝၢၼ်ႈမိူင်းပိူၼ်ႈလီ၊ ၵူၼ်းမၼ်းၵေႃႈလီၼႃႇ၊ ၵူၼ်းမၼ်းႁဵတ်းၸွမ်း။ ပိူၼ်ႈဝႃႈ ၸီႉၵၢၼ်းၼႆႉ မၼ်းမီးၼိူဝ်ၸေႈ၊ ၸီႉၵၢၼ်းၼႆႉ မီးၼိူဝ်ၸေႈ။ ပေႃးၵူၼ်းဢၼ်ဢဝ်ၸေႈၼၼ်ႉၵႂႃႇႁႄႉႁဵတ်းၸွမ်းၸီႉၵၢၼ်းၼႆႉ ပႃးၵၼ်လီၼႃႇ၊ ပႃးၵၼ်ၶိုၼ်ႈယႂ်ႇ။ ၵူၺ်းၵႃႈ ပေႃးၵူၼ်းတႅမ်ႈၸီႉၵၢၼ်းၼၼ်ႉ တႅမ်ႈဝႆႉၼိူဝ်ၸေႈလၢႆလၢႆ ၵူၼ်းၵေႃႉၼၼ်ႉ ယိပ်းၸေႈၵႂႃႇႁႄႉ ပေႃးဢမ်ႇႁဵတ်းၸွမ်းၼႃႇ မၼ်းၵေႃႈမီးယူႇၼႂ်းၸေႈၼၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းဢၼ်ႁဵတ်းလွင်ႈဢမ်ႇၶႅမ်ႉၼႆဝႃႈ ဢမ်ႇၶႅမ်ႉၼႃႇ။ ၵူၼ်းၼႆႉ တၢင်းႁဵတ်းၵေႃႈလူဝ်ႇၶႅမ်ႉ၊ တၢင်းလၢတ်ႈၵေႃႈလူဝ်ႇၶႅမ်ႉ၊ တၢင်းဝူၼ်ႉၵေႃႈလူဝ်ႇၶႅမ်ႉ၊ ဢၵျၢင်ႉၵေႃႈလူဝ်ႇၶႅမ်ႉ၊ ၸႂ်ၵေႃႈလူဝ်ႇၶႅမ်ႉ၊ ၶႅမ်ႉမႃးတၢင်းၼႂ်းပုၼ်ႉၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ပေႃးပိူၼ်ႈမႃးလႃႇႁဝ်း ႁဝ်းယႃႇပေတွပ်ႇၼႃႇ။ ၽြႃးပဵၼ်ၸဝ်ႈသွၼ်ဝႃႈ ပေႃးပိူၼ်ႈမႃးလႃႇႁဝ်းၼႆ ႁဝ်းယႃႇပေတွပ်ႇ၊ ယိူၼ်ႉဝႆႉ ယႃႇပေတွပ်ႇလႃးလႃး။ မၼ်းမိူၼ်ႁိုဝ်ၶႃႈလႃႇၼႆဝႃႈ၊ မၼ်းမိူၼ်ႁိုဝ်၊ မၼ်းမိူၼ်ၼင်ႇ ၵူၼ်းၶၢင်ႈႁိူၼ်းႁဝ်းဢႃႈ၊ ၵူၼ်းႁိမ်းႁိူၼ်းႁဝ်း၊ ၵူၼ်းယူႇၸမ်ႁိူၼ်းႁဝ်းၼႆႉ ၶဝ်ဢဝ်ႁေမဵဝ်း ႁေမဵဝ်းမႃးယိုၼ်ႈပၼ်ႁဝ်းၼႃႇ၊ ဢဝ်ႁေမဵဝ်း ဢဝ်ႁေလွင်ႈမႃးယိုၼ်ႈပၼ်ႁဝ်း။ ပေႃးႁဝ်းဢမ်ႇႁပ်ႉ ပေႃးႁဝ်းဢမ်ႇဢဝ် ပေႃးၼႆ မၼ်းတေလႆႈၶိုၼ်းဢဝ်မိူဝ်းၵႂႃႇၶိုၼ်းႁိူၼ်းမၼ်းၶိုၼ်းၼႃႇ။ မၼ်းဢဝ်ဢီႈသင်မႃးပၼ်ႁဝ်း ပေႃးႁဝ်းဢမ်ႇႁပ်ႉ ပေႃးႁဝ်းဢမ်ႇဢဝ်ၼႃႇ မၼ်းတေလႆႈၶိုၼ်းဢဝ်မိူဝ်းၵႂႃႇၸွမ်းမၼ်းၶိုၼ်းၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈသွၼ်ဝႃႈ ၵူၼ်းဢၼ်လႃႇႁဝ်းၼႆႉၼႃႇ ၵူၼ်းတီႈမႃးလႃႇႁဝ်းၼႆႉ ပေႃးႁဝ်းဢမ်ႇတွပ်ႇဢမ်ႇထဵင်ၼႆ ၶေႃႈၵႂၢမ်းဢၼ်မၼ်းလႃႇႁဝ်းၼၼ်ႉ မၼ်းၶႂ်ႈလႃႇၸိူင်ႉႁိုဝ်ၵေႃႈလႃႇယဝ်ႉ။ ပေႃးႁဝ်းဢမ်ႇတွပ်ႇ ပေႃးႁဝ်းဢမ်ႇထဵင် ဢၼ်မၼ်းလႃႇႁဝ်း ဢၼ်မၼ်းဝႃႈႁဝ်းၼၼ်ႉ မၼ်းတေၶိုၼ်းမိူဝ်းၸွမ်းမၼ်းၶိုၼ်းမူတ်းမူတ်းဢႃႈ။ ဝႃႈၸိူင်ႉႁိုဝ်ၵေႃႈ ၵႂႃႇၶဝ်ႈတူဝ်ၶိုၼ်းမူတ်းမူတ်းဢႃႈၼႃႇ။ ၵႂၢမ်းလႃႇမၼ်းလႃႇၸိူင်ႉႁိုဝ် ၵႂၢမ်းဝႃႈမၼ်းဝႃႈၸိူင်ႉႁိုဝ်ၼႆ ပေႃးႁဝ်းဢမ်ႇတွပ်ႇဢမ်ႇထဵင်ၼႆ မၼ်းတေၶိုၼ်းလႆႈႁပ်ႉၶိုၼ်းမိူဝ်းၵႂႃႇမူတ်းမူတ်းဢႃႈၼႃႇ။ တႄႇဝႃႈ ၽြႃးပဵၼ်ၸဝ်ႈၼႆႉ မေႃသွၼ်ၼႃႇၼေႃႈ၊ ၽြႃးပဵၼ်ၸဝ်ႈမေႃသွၼ်ၼႃႇ။ လုင်းသြႃႇထွမ်ႇၵူႈဝၼ်းဢႃႈ ၵႂၢမ်းၽြႃးပဵၼ်ၸဝ်ႈဢၼ်သွၼ်ဝႆႉ မီးၼႂ်းယူႇထုပ်ႉၼၼ်ႉၼႃႇ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႃႇ ထွမ်ႇၼႆႉ မၼ်းသပၢႆးၸႂ်ၼႃႇ။ ဢၼ်လုင်းသြႃႇလၢတ်ႈယူႇၵူႈဝၼ်းၵူႈဝၼ်းၼႆႉၵေႃႈ လုင်းသြႃႇၵဵပ်းဢဝ်ၼႂ်းၵႂၢမ်းၽြႃးပဵၼ်ၸဝ်ႈမႃးလၢတ်ႈဢၼ်ၼၼ်ႉ။ ဢၼ်ဝႃႈ လၢတ်ႈ ႁႂ်ႈလၢတ်ႈလီလီ ႁႂ်ႈလၢတ်ႈလီ ႁႂ်ႈဝူၼ်ႉလီ ႁႂ်ႈႁဵတ်းလီ ႁႂ်ႈဝူၼ်ႉလွင်ႈလီ ႁႂ်ႈလၢတ်ႈလွင်ႈလီ ႁႂ်ႈႁဵတ်းလွင်ႈလီ ႁႂ်ႈမီးသတိလီ ၼႆဝႃႈၼႃႇ။ ၽြႃးပဵၼ်ၸဝ်ႈသွၼ်ၼႃႇ ႁႂ်ႈမီးသတိလီၼႃႇ။ မႅၼ်ႈၵႄႈ မၼ်းၶႅမ်ႉၼႃႇ။ ပေႃးႁဝ်းမီးသတိလီ ဝူၼ်ႉလွင်ႈလီ ႁဵတ်းလွင်ႈလီ ပေႃးၼႆ ပေႃးတူဝ်ၽႂ်တူဝ်မၼ်း ဢဝ်ၵႃႇထႃႇသီႇၶေႃႈၼႆႉ ၸပ်းတူဝ် ပေႃးၼႆ ယူႇတီႈလႂ်ၵေႃႈ ၶိုၼ်ႈယႂ်ႇ၊ ယူႇတီႈလႂ်ၵေႃႈ တူဝ်ၵျေႃႇၸႂ်ၵျေႃႇ၊ ယူႇတီႈလႂ်ၵေႃႈ လွတ်ႈၽေး၊ ယူႇတီႈလႂ်ၵေႃႈ ၵတ်းယဵၼ်၊ ယူႇတီႈလႂ် ယူႇမိူင်းလႂ် ယူႇဝဵင်းလႂ် ယူႇဝၢၼ်ႈလႂ် တီႈၼၼ်ႈၵေႃႈ မီးလွင်ႈၶိုၼ်ႈယႂ်ႇၵတ်းယဵၼ်၊ မီးလွင်ႈၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်၊ မီးထမ်းတြႃးၼႃႇ။ ဢဝ်ၵႂၢမ်းၽြႃးပဵၼ်ၸဝ်ႈသီႇၶေႃႈၼႆႉ ဝႆႉၸပ်းတူဝ်ၵႂႃႇလႄႈ။ ဝူၼ်ႉၵေႃႈဝူၼ်ႉလွင်ႈလီ၊ လၢတ်ႈၵေႃႈလၢတ်ႈလွင်ႈလီ၊ ႁဵတ်းၵေႃႈႁဵတ်းလွင်ႈလီ၊ သတိလီလီ ၼႆဝႃႈ ၽြႃးပဵၼ်ၸဝ်ႈသွၼ်ဝႆႉ။ ဢဝ်ၵႃႇထႃႇသီႇၶေႃႈၼႆႉ ၸပ်းတူဝ်လႄႈ ၵႂႃႇတၢင်းလႂ်ၵေႃႈယဝ်ႉၼႃႇ။ ၵူၼ်းဢၼ်ၵိူတ်ႇဢုပတ်ႉတိႁဵတ်ႇၼႆႉၼႃႇ၊ ၵူၼ်းၵိူတ်ႇဢုပတ်ႉတိႁဵတ်ႇၼႆႉ ယွၼ်ႉဝႃႈ မၢင်ပွၵ်ႈၼႆႉ ၸႂ်မႆႈၸႂ်ႁွၼ်ႉ သတိယိင်ႈလုတ်ႈပႅတ်ႈဢႃႈၼႃႇ၊ သတိယိင်ႈလုတ်ႈပႅတ်ႈ။ ပေႃးသတိလုတ်ႈၼႆ ပဵၼ်ႁိုဝ်ၼႆ မိူဝ်ႈလုင်းသြႃႇၵေႃႈလဵၵ်ႉၵေႃႈ လုင်းသြႃႇၵေႃႈယၢမ်ႈပဵၼ်။ ပေႃးၶီႇလူတ်ႉၶိူင်ႈၼႆ ၶႂ်ႈပူၼ်ႉဢၼ်တၢင်းၼႃႈပိူၼ်ႈၼႆႉၼႃႇ၊ ပေႃးၶီႇလူတ်ႉၶိူင်ႈၼႆ ၶႂ်ႈႁႂ်ႈပူၼ်ႉၵေႃႉၼၼ်ႉၵႂႃႇ။ ပေႃးဝႃႈႁဝ်းၵႂႃႇတၢင်းလင်ၼႆ ၺႃးၽုၼ်ႇမုၵ်ႉၼႆ ႁဝ်းၵေႃႈၶတ်းၸႂ်ႁႂ်ႈပူၼ်ႉမၼ်းၵႂႃႇ သႅင်မၼ်းၵႂႃႇ သႅင်မၼ်းၵႂႃႇ ၶၢမ်ႈမၼ်းၵႂႃႇ ၶၢမ်ႈမၼ်းၵႂႃႇ ႁႂ်ႈၼႆ ၼၼ်ႉၼႃႇ။ ပေႃးႁဝ်းမီးၸႂ်ၸိူင်ႉၼၼ်ၼႃႇ ပွင်ႇဝႃႈမၼ်းမီးသတိၼႃႇ၊ မၼ်းမီးသတိ။ ပေႃးၵိူတ်ႇဢုပတ်ႉတိႁဵတ်ႇမႃးၵေႃႈ ၽႂ်ၸဵပ်းၼႆ ႁဝ်းၵေႃႈၸဵပ်းၼႃႇ။ ၸင်ႇဝႃႈၵူၼ်းႁဝ်းၼႆႉမၼ်း ပေႃးဝႃႈသတိလုတ်ႈၼႆၼႃႇ ၵွပ်ႈပိူဝ်ႈသတိလုတ်ႈၼၼ်ႉလႄႈ ပေႃးဢဝ်သတိလုတ်ႈၼႆ ဢီႈသင်ၵေႃႈ ၸၢင်ႈပဵၼ်လွင်ႈဢမ်ႇလီတေႃႇတူဝ်ႁဝ်း။ ပေႃးမၼ်းပဵၼ်မႃးၼႆ ႁဝ်းသမ်ႉလႆႈၼွင်ႇတႃႉတြႃး။ ပေႃးထိုင်ႁူႉတူဝ်ၼႆ လႆႈၼွင်ႇတႃႉတြႃးၵေႃႈ တူၵ်းလိုၼ်းယဝ်ႉၼႃႇ၊ တူၵ်းလိုၼ်းယဝ်ႉ။ ၼင်ႇႁိုဝ်တေဢမ်ႇမီးဝၼ်းတူၵ်းလိုၼ်းၼၼ်ႉ ႁဝ်းလူဝ်ႇသတိတႃႇသေႇၼႃႇ။ သတိတႃႇသေႇ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ သတိလွင်ႈလီၼႃႇ။ ၵူၼ်းဝၼ်းၸႃႇသပတေး ဢႃႇယု 43၊ ၵူၼ်းဝၼ်းၽတ်း ဢႃႇယု 43 ၼေႃႈ။ 43 ၼႆႉ ၵိုတ်းတူဝ်သၢမ် ၼိုင်ႈ သွင် သၢမ် လူဝ်ႇ ၵူၼ်းဝၼ်းၽတ်း ဢႃႇယု 43 ၼႆႉ ၵူၼ်းဝၼ်းၽတ်း ဢႃႇယု 43 ၼႆႉ ၸူဝ်ႈၸတႃႇ လီတႄႉတႄႉ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၸၢႆးမူႇတႃႉ ၸၢႆးမူႇတႃႉ ၵိူတ်ႇဝၼ်းၽတ်း ဢႃႇယု 43 ပီၼႆႉ လီၵူႈမဵဝ်းၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ ပေႃးၸူဝ်ႈလီ ပေႃးလၢပ်ႈလီ လူဝ်ႇၼွၼ်းၸဝ်ႉၸဝ်ႉ လူဝ်ႇလုၵ်ႉၸဝ်ႉၸဝ်ႉၼႃႇ။ ပေႃးဝႃႈ ၽၢႆႇပၢႆးယူႇလီ ပိူၼ်ႈဝႃႈ ၵေႃႉလႂ်ၼွၼ်းၸဝ်ႉ ၵေႃႉလႂ်လုၵ်ႉၸဝ်ႉၼႆႉ ၵေႃႉၼၼ်ႉၼႃႇ ပဵၼ်ၵူၼ်းမီးလၢပ်ႈၼႆဝႃႈ။ ပေႃးၼွၼ်းၸဝ်ႉ တူဝ်ၶိင်းႁဝ်းၼႆႉ လႆႈၽၵ်ႉၽွၼ်ႇၼႃႇ။ ပေႃးႁဝ်းၼွၼ်းၸဝ်ႉ ၼွၼ်းၸဝ်ႉၸဝ်ႉ ယဝ်ႉၵေႃႈ လုၵ်ႉၸဝ်ႉၸဝ်ႉၼႃႇ။ ပေႃးလုၵ်ႉၸဝ်ႉၸဝ်ႉသမ်ႉ လၢပ်ႈလီ၊ ပေႃးၼွၼ်းၸဝ်ႉၸဝ်ႉသမ်ႉ တူဝ်ၶိင်းႁဝ်းလႆႈလိုဝ်ႈႁိူဝ်ႉ။ တူဝ်ၶိင်းႁဝ်းၼႆႉ ပေႃးလႆႈလိုဝ်ႈႁိူဝ်ႉၼႆ မၼ်း ဢဵၼ်ႁႅင်းမၼ်းတဵမ်ထူၼ်ႈ၊ ဢဵၼ်ႁႅင်းမၼ်းတဵမ်ထူၼ်ႈ။ ပေႃး 8 မူင်း 9 မူင်း လူဝ်ႇလႆႈၼွၼ်းယဝ်ႉၼႃႇ။ ပေႃး 8 မူင်း 9 မူင်း လူဝ်ႇလႆႈၼွၼ်းယဝ်ႉ။ ပေႃးပူၼ်ႉ 10 မူင်းယဝ်ႉ ၼွၼ်းဢမ်ႇၼွၼ်းၵေႃႈ ဢမ်ႇမီးၽွၼ်းလီယဝ်ႉၼႃႇ။ ပေႃးပူၼ်ႉ 10 မူင်းယဝ်ႉ ၼွၼ်းဢမ်ႇၼွၼ်းၵေႃႈ ဢမ်ႇမီးၽွၼ်းလီ။ ပေႃးပူၼ်ႉ 10 မူင်းဢႃႉ ၼွၼ်းၵေႃႈ မိူၼ်တင်းဢမ်ႇၼွၼ်းၵူၺ်း၊ မၼ်းဢမ်ႇလႆႈၽွၼ်းလီ။ ပေႃးဝႃႈ တူဝ်ၶိင်းႁဝ်းၼႆႉ မၼ်းမိူၼ်ၸိူင်ႉၼႃႇလီႇၼၼ်ႉၼႃႇ။ ၼႃႇလီႇၼႆႉ ပေႃးတင်ႈတႄႇ 6 မူင်း တေႃႇထိုင် 12 မူင်းၼႆႉ မၼ်းတေပၼ်ႇလူင်းၶိုၼ်ႈၵႂႃႇႁႂ်ႈၼႆ။ ပေႃးထိုင် 12 မူင်းၼႆႉ တဵင်ႈၶိုၼ်းဢႃႉၼႃႇ၊ မၼ်းလူဝ်ႇလႆႈႁဵတ်းၵၢၼ်မၼ်းယဝ်ႉမူတ်းဢႃႉၼႃႇ၊ လူဝ်ႇလႆႈႁဵတ်းၵၢၼ်မၼ်း။ ဢၼ်လူဝ်ႇလႆႈယွႆႈဢႃႁၢၼ်ၵေႃႈ မၼ်းလူဝ်ႇလႆႈယွႆႈ၊ ဢၼ်လူဝ်ႇလႆႈလုတ်ႇၸိုမ်းဢဝ်ဢႃႁၢၼ် ဢၼ်ၵိၼ်တင်းဝၼ်းၼၼ်ႉ ၵႂႃႇပဵၼ်လိူတ်ႈပဵၼ်ယၢင် ၵႂႃႇပဵၼ်လိူတ်ႈပဵၼ်လူမ်း မၼ်းၵေႃႈလူဝ်ႇလုတ်ႇၸိုမ်း။ မၼ်းလူဝ်ႇႁဵတ်းၼႃႈတီႈၶွင်မၼ်းဢႃႉၼႃႇ၊ မၼ်းလူဝ်ႇႁဵတ်းၼႃႈတီႈၶွင်မၼ်း၊ ၼႃႈၵၢၼ်မၼ်းလူဝ်ႇႁဵတ်း။ ၶၢဝ်းယၢမ်း 9 မူင်း 10 မူင်း 11 မူင်း 12 မူင်း မၼ်းႁဵတ်းဢႃႉၼႃႇ။ ယဝ်ႉ ပေႃးမၼ်းႁဵတ်းယဝ်ႉၼႆ မၼ်းသမ်ႉလိုဝ်ႈႁိူဝ်ႉ 1 မူင်း 2 မူင်း မၼ်းလိုဝ်ႈႁိူဝ်ႉ 2 ၸူဝ်ႈမူင်း။ ၵမ်းၼႆႉ ပေႃး 3 မူင်း 4 မူင်း ၽႂ်ၶႂ်ႈလုၵ်ႉ လုၵ်ႉဢႃႉ လုၵ်ႉလႆႈဢႃႉ၊ ဢမ်ႇတိူဝ်ႉၶိူၵ်ႈၽႂ်ဢႃႉၼႃႇ။ ၵူၼ်းဢၼ်ၼွၼ်းၸဝ်ႉၸဝ်ႉ တိုၼ်ႇၸဝ်ႉၸဝ်ႉၼႆႉ လီလိူဝ်ပိူၼ်ႈ။ ယေႃးၵႃႇၵေႃႈဢမ်ႇမီးၼႃႇ၊ ယေႃးၵႃႇဢမ်ႇမီး၊ တၢင်းပဵၼ်ၵေႃႈဢမ်ႇမီး။ ပေႃးၽႂ်ၼွၼ်းလိုၵ်ႉၼႆႉ ယေႃးၵႃႇၼမ် တၢင်းပဵၼ်ၼမ်ၼႃႇ။ ၵူၼ်းၼွၼ်းလိုၵ်ႉၼႆႉ ၵွပ်ႈပိူဝ်ႈဝႃႈ တူဝ်ၶိင်းၶဝ်ၼၼ်ႉ ဢမ်ႇလႆႈၽၵ်ႉၽွၼ်ႇ ဢမ်ႇလႆႈလိုဝ်ႈႁိူဝ်ႉ ဢမ်ႇလႆႈႁဵတ်းၵၢၼ်။ ၵႃႈတၼိုင်ႈၵိၼ်လီ ၵႃႈတၼိုင်ႈၵိၼ်ဝၢၼ်ၼႃႇ၊ ၵိၼ်ဢႃႁၢၼ်လီလီဝၢၼ်ဝၢၼ်ၵေႃႈယဝ်ႉ ပေႃးၼွၼ်းၽိတ်းဢၶိင်ႇမၼ်းၼႆႉ ပဵၼ်ယေႃးၵႃႇတိၵ်းတိၵ်းဢႃႉ။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ပေႃးဢမ်ႇၶႂ်ႈမီးယေႃးၵႃႇ ၼွၼ်းၸဝ်ႉၸဝ်ႉၼႃႇ၊ ၼွၼ်းၸဝ်ႉၸဝ်ႉ 9 မူင်းၼၼ်ႉလႄႈ 9 မူင်း ၶဝ်ႈတီႈၼွၼ်းတႄႉ 9 မူင်း ၶဝ်ႈတီႈၼွၼ်းၼႃႇ။ ပေႃးၶမ်ႈ ပေႃး 10 မူင်းၼႃႇ ႁႂ်ႈလပ်းသေႃးသေႃးဢႃႉ၊ 10 မူင်း လပ်းသေႃးသေႃး။ 10 မူင်းၼေႃႈ လပ်း၊ 11 မူင်း 12 မူင်း 1 မူင်း 2 မူင်း တူဝ်ၶိင်းႁဝ်းလႆႈလိုဝ်ႈႁိူဝ်ႉ 4 ၸူဝ်ႈမူင်းၼႃႇ။ ယဝ်ႉ ပေႃး 3 မူင်း 4 မူင်း ၶႂ်ႈလုၵ်ႉၵေႃႈလႆႈ၊ ပေႃးဢမ်ႇၶႂ်ႈလုၵ်ႉ 3 မူင်းၵေႃႈ 4 မူင်းၶၢႆးၵေႃႈလုၵ်ႉၼႃႇ၊ 4 မူင်းၶၢႆး 4 မူင်းၶိုင်ႈလုၵ်ႉၼႃႇ။ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းတူၺ်းၼႃႇ လၢပ်ႈလီ။ ၵူၼ်းလုၵ်ႈဝၼ်းသွၵ်ႉၵျႃႇလႄႈ ၵူၼ်းဝၼ်းဢင်ႇၵႃႇၼႆႉ ၸွင်ႇထွၵ်ႈၵၼ်ဝႃႈ။ ၵူၼ်းဝၼ်းဢင်ႇၵႃႇၼႆႉ ပဵၼ်တူဝ် 3၊ ၵူၼ်းဝၼ်းသွၵ်ႉၵျႃႇၼႆႉ ပဵၼ်တူဝ် 6။ ႁူၵ်းတင်းသၢမ်ၼႆႉ ပေႃးပွင်းၵၼ်လႆႈပဵၼ်တူဝ်ၵဝ်ႈ။ လီတေႃႇထဝ်ႈၼႃႇ လီတေႃႇထဝ်ႈထိုင်တၢႆ။ ၼိုင်ႈထဝ်ႈၼိုင်ႈႁၵ်ႉၵၼ် ၼိုင်ႈထဝ်ႈၼိုင်ႈႁၵ်ႉၵၼ် ၼိုင်ႈထဝ်ႈၼိုင်ႈႁၵ်ႉၵၼ်။ ယဝ်ႉၵေႃႈ ဝၼ်းဢင်ႇၵႃႇတင်းဝၼ်းသွၵ်ႉၵျႃႇၼႆႉ မီးငိုၼ်းမီးၶမ်းၼမ်လိူဝ်ပိူၼ်ႈ မၢၵ်ႈမီးၶျၢမ်းသႃႇလိူဝ်ပိူၼ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇလိူဝ်ပိူၼ်ႈ။ ယေႃးၵႃႇၵေႃႈဢမ်ႇၼိၵ်ႉၸႃႉၼႃႇ ယေႃးၵႃႇဢမ်ႇၼိၵ်ႉၸႃႉ ပေႃးဝႃႈၶဝ်ပဵၼ်ဝၼ်းထွၵ်ႈၵၼ် ႁၵ်ႉၵၼ် ယူႇၸွမ်းၵၼ် ႁႃၵိၼ်ႁႃယမ်ႉၸွမ်းၵၼ် ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ၵတ်းၵတ်းယဵၼ်ယဵၼ်ၼႃႇ ယူႇၸွမ်းၵၼ် ႁႃၵိၼ်ႁႃယမ်ႉၸွမ်းၵၼ် ႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ် ယူႇသဝ်းၸွမ်းၵၼ် ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းဝႃႈ။ ပေႃးၽႂ်ၵိူတ်ႇဝၼ်းဢင်းၵၢၼ်း ၵႂႃႇဢဝ်ၵူၼ်းဝၼ်းသုၵ်းၼႆႉၼႃႇ လီတႄႉတႄႉ လီတႄႉတႄႉၼႃႇ ပဵၼ်ၼိူဝ်ႉၵူႈၵၼ်ၶႃႈဢေႃႈ။ ပေႃးၽႂ်ၵိူတ်ႇဝၼ်းဢင်းၵၢၼ်း ၵႂႃႇဢဝ်ၵူၼ်းဝၼ်းသုၵ်း၊ ပေႃးၽႂ်ၵိူတ်ႇဝၼ်းသုၵ်း ၵႂႃႇဢဝ်ဝၼ်းဢင်းၵၢၼ်း။ ပိူၼ်ႈဝႃႈပဵၼ်ၼိူဝ်ႉၵူႈၵၼ်ၼၼ်ႉၼႃႇ ဝၼ်းဢၼ်လီတႄႉတႄႉၶႃႈၼႃႇ ၼႃႇ ပဵၼ်ဝၼ်းလီတႄႉတႄႉ မႅၼ်ႈၵၼ်ယဝ်ႉၶႃႈ။ ၵူၼ်းဢၼ်မႅၼ်ႈၵၼ်ၼႆႉ မီးယူႇ ဝၼ်းၸၼ် ဝၼ်းပုတ်ႉၼႃႇ ဝၼ်းၸၼ် ဝၼ်းပုတ်ႉ ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ။ ဝၼ်းတိတ်ႉ ဝၼ်းၽတ်းၼႃႇ ဝၼ်းတိတ်ႉ ဝၼ်းၽတ်း ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ။ ဝၼ်းတိတ်ႉ ဝၼ်းၽတ်း ဝၼ်းၸၼ် ဝၼ်းပုတ်ႉ ဝၼ်းဢင်းၵၢၼ်း ဝၼ်းသုၵ်း ဝၼ်းသဝ် ဝၼ်းပုတ်ႉ ၸိူဝ်းၼႆႉၶဝ်ပဵၼ်ဝၼ်းမႅၼ်ႈၵၼ်။ ဝၼ်းဢၼ်လီလိူဝ်ပိူၼ်ႈၼႆဝႃႈ ပွင်လႆႈတႄႉ ပွင်ႁႃလႆႈၵႃႈ ၵူၺ်းၵႃႈ လႆႈဢမ်ႇလႆႈၼၼ်ႉၵေႃႈ ၶိုၼ်ႈယူႇၸွမ်းၵုသူဝ်ႇၵၢမ်ႇၵူၼ်းႁဝ်းၼေႃႈ။ ၵူၼ်းဝၼ်းသဝ် ဢႃႇယု 36 ပီဝႃႈ။ ၵူၼ်းဝၼ်းသဝ် ဢႃႇယု 36 ပီ 8 1 8 8 2 16 8 3 24 8 4 32 32 2 ၵိုတ်းတူဝ်သီႇ ၼႃႇ ၵိုတ်းဝၼ်းသဝ် ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ လီယူႇၶႃႈ လီယူႇၶႃႈ လီတၢၼ်ႇတၢၼ်ႇ။ ၵူၼ်းဝၼ်းသဝ် ဢႃႇယု 36 ၼႃႇ လီတၢၼ်ႇတၢၼ်ႇ ၼႃႇ လီတၢၼ်ႇတၢၼ်ႇ။ ဝၼ်းဢၼ်လုင်းသြႃႇလၢတ်ႈၼၼ်ႉၼႃႇ ပဵၼ်ဝၼ်းထွၵ်ႈၵၼ် ဝၼ်းဢႃးတိတ်ႉ လႄႈဝၼ်းၽတ်း ဝၼ်းၽတ်း လႄႈဝၼ်းဢႃးတိတ်ႉ ဢၼ်ၼႆႉထွၵ်ႈၵၼ်တႄႉတႄႉ။ ဝၼ်းၸၼ် လႄႈဝၼ်းပုတ်ႉ ဝၼ်းပုတ်ႉ လႄႈဝၼ်းၸၼ်ၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ၵၢင်ၶမ်ႈၵေႃႈယဝ်ႉ ၵူၼ်းၵိူတ်ႇဝၼ်းပုတ်ႉ ၵၢင်ဝၼ်းၵၢင်ၼႂ်ၵေႃႈယဝ်ႉၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ဝၼ်းပုတ်ႉၼႆႉ မႅၼ်ႈတင်းဝၼ်းၸၼ် ၶဝ်ပဵၼ်ဝၼ်းထွၵ်ႈၵၼ်။ ၵူၼ်းၵိူတ်ႇဝၼ်းဢင်းၵၢၼ်း လႄႈဝၼ်းသုၵ်း ၵူၼ်းၵိူတ်ႇဝၼ်းသုၵ်း လႄႈဝၼ်းဢင်းၵၢၼ်း ၶဝ်ပဵၼ်ဝၼ်းထွၵ်ႈၵၼ် ထွၵ်ႈၵၼ် လီတႄႉတႄႉ။ ၵူၼ်းၵိူတ်ႇဝၼ်းသဝ်ၼႃႇ ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းသဝ်ၼႆႉ လႄႈ တင်းၵူၼ်းၵိူတ်ႇဝၼ်းပုတ်ႉ ၵၢင်ၼႂ်ၵေႃႈယဝ်ႉ ၵၢင်ၶမ်ႈၵေႃႈယဝ်ႉ လီတႄႉတႄႉၶႃႈ။ ၸိူဝ်းၼႆႉ ပိူၼ်ႈႁွင်ႉဝႃႈ ဝၼ်းထွၵ်ႈၵၼ်။ ပေႃးပဵၼ်ဝၼ်းထွၵ်ႈၵၼ်ၼႆႉ ၵႃႉၶၢႆၸွမ်းၵၼ်ၼႆၵေႃႈ မျၢတ်ႈၼႃႇ၊ ၵႃႉၶၢႆၸွမ်းၵၼ်ၵေႃႈ မျၢတ်ႈ၊ ႁဵတ်းၵေႃႉၵၼ် ထၢတ်ႈမၼ်းၶဝ်ႈၵၼ် ပွင်ၵၼ် ထၢတ်ႈမၼ်းမႅၼ်ႈၵၼ်ၼႃႇ၊ မၼ်းပဵၼ်ဝၼ်းထွၵ်ႈၵၼ်။ လုင်းသြႃႇ တွၼ်ႈပၼ်တၢင်းႁူႉသူၸဝ်ႈ ႁႂ်ႈသူၸဝ်ႈၵျူဝ်ႇလီ ႁႂ်ႈသူၸဝ်ႈၵၢမ်ႇလီ ၵျူဝ်ႇလီတေႃႇၸူဝ်ႈသၢၵ်ႈ ၵၢမ်ႇလီတေႃႇၸူဝ်ႈသၢၵ်ႈ။ လုင်းသြႃႇလၢတ်ႈထႅင်ႈ ႁႂ်ႈသူၸဝ်ႈႁဵတ်းၸွမ်းၼႃႇ။ ဢဝ်သၢမ်မဵဝ်းၼႆႉ ၸပ်းတူဝ်ဝႆႉ သူၸဝ်ႈတေပဵၼ်ၵူၼ်းၵျူဝ်ႇလီ ၵၢမ်ႇလီတေႃႇၸူဝ်ႈသၢၵ်ႈၶႃႈဢေႃႈ ၼႃႇ။ တွင်းဝႆႉႁႃႉ တွင်းဝႆႉႁင်းၽႂ်မၼ်း။ ဢဝ်ထၢတ်ႈပုင်ႇပေႃႈ ထၢတ်ႈပုင်ႇမႄႈ ၼႃႇ။ မီးဢေႃႈ ၼၼ်ႉၼႃႇ။ ဢဝ် ၵမ်းၼႆႉ ဢဝ်ဢၼ်ၵႃႈၼႆႉ ၼိုင်ႈဢၼ် 20 ဝၢတ်ႇ ဢၼ်တၢင်းၼိူဝ်သုတ်းၼၼ်ႉ တၢင်းၼိူဝ်သုတ်းၼၼ်ႉ ဢမ်ႇၸႂ်ႈ ၼိူဝ်ၵွင်ၼၼ်ႉၼႃႇ။ ၵမ်း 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 ၼႆႉ ဢဝ်ၼႆႉ ဢၼ် 20 ဝၢတ်ႇ ၼႆႉ လႆႈပႃးၶႃႈဝႆႉ ပဵၼ်မိူၼ်ၵၼ်မူတ်း။ ၼႆႉ ၼႆႉ ဢၼ်ၸႂ်ႈမိူၼ်ပႃးပႆလဵၵ်ႉၼၼ်ႉ ၵွၵ်းၼႆႉၼၼ်ႉၼႃႇ။ ၸႂ်ႈၶႃႈ။ ဢေႃႈ ပေႃးႁဝ်းၵႂႃႇပႃးၵပဝ်ႇ ပေႃးႁဝ်းသႂ်ႇၵပဝ်ႇဢႃႈ ၸွမ်းၼၼ်ႉၼႃႇ။ ဢၼ်ၼႆႉ လၢင်ႉလမ်းသႆႈၼၢင်းၼႆႉၼႃႇ။ ၼႆႉ မီးၶွင်လၢင်ႉလမ်းသႆႈၼၢင်းၼႆႉ။ ၼႆႉ 20 ဝၢတ်ႇ။ ဢေႃႈ ပေႃးၵိၼ်ၼၼ်ႉ ပဵၼ်ယႃႈရပၢႆးၼႃႇၼေႃႈ။ ၶၢႆလီၶႃႈၼႃႇ။ ၵေႃႈ ၶႃႈတိင်ႇၼႆႉ တူၺ်းလႆႈၼႃႇ မူတ်းဢႃႇယုၼႃႇ။ ဢေႃႈ။ တူၺ်းၼႆႉၵေႃႈ ဢေႃႈ ၼၼ်ႉၼႃႇ။ ဢၼ်ၼႆႉၶႃႈၼႃႇ။ ၶႃႈၶႂ်ႈလႆႈတူၺ်းၼၼ်ႉ ဢူႈသၢင်ႇမႃးႁဵတ်းမႂ်ႇမႃးၼႃႇ ဢၼ်ၼႆႉၵေႃႈ ၶႃႈ။ ဢေႃႈ မီးၼႆႉၵေႃႈ မီးဢၼ်ၼႆႉ မီး။ ဢေႃႈ ၶႃႈ မီးၼႆႉၵေႃႈ တူၺ်းၼႆႉ။ ၸႂ်ႈ ပေႃးႁဝ်းတူၺ်းမၼ်းၼႆႉ လၢႆၶမ်ႈလၢႆၶမ်ႈၼႆႉ မၼ်းၸႂ်ႈဢၼ်မၢႆမၼ်းၼႃႇ။ ဢၼ်ပီၼႆႉမၼ်းမီး ပီၼႆႉပဵၼ်ၶွင်ၵူၼ်းတႆးၼႆႉ။ ဢေႃႈ။ ဢၼ်ၼႆႉၶွင်ၵူၼ်း ၶႃႈ မၼ်းၼႆႉဢွၵ်ႇၼေႃႈ။ ဢၼ်တူၺ်းမၼ်းၼႆႉ ပဵၼ်ဝၼ်းလီဝၼ်းႁၢႆႉ ၼႃႇ။ ဢၼ်ၼၼ်ႉ တူၺ်းၼၼ်ႉလႆႈ တႄႇဝႃႈ ၶႃႈမၼ်းမီးၸၢမ်းတီႈလႂ်။ ၼႆႉၵေႃႈ ၼၼ်ႉၼႃႇ 20 ဝၢတ်ႇ 20 ဝၢတ်ႇၼႆႉၼေႃႈ။ ၼႆႉပဵၼ် ဢၼ်တၢင်းၼႃႈ ပဵၼ်တူၺ်းၶွင်ၶႃႈ ဢေႃႈၶႃႈ။ ဢၼ်ၶွင်ၶႃႈၼႆႉ ယႃႈလၢင်ႉလမ်းသႆႈ ၵွင်ႈၵၼ်ၼၼ်ႉ မီးသွင်လၢင်ႉလမ်းသႆႈ။ ၵွင်ႈ 250။ ဢေႃႈ ၵွင်ႈၼႆႉ။ ၵၼ်ႇတေႃးၶႃႈ။ မၼ်းၸင်ႇဝႃႈ ဢဝ်ထၢတ်ႈပုင်ႇပေႃႈမႄႈၸပ်းတူဝ် ယဝ်ႉၵေႃႈ ဢဝ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၸပ်းတူဝ် ယဝ်ႉၵေႃႈ ဢဝ်ဢၼ်ဝၼ်းၵိူတ်ႇၽႂ်မၼ်းၸပ်းတူဝ်ၶႃႈၼေႃႈ။ ဢၼ်ဝၼ်းၵိူတ်ႇၽႂ်မၼ်း ဢၼ်ဝႃႈၼၼ်ႉ ပေႃးၵူၼ်းၵိူတ်ႇဝၼ်းတိတ်ႉ ဢဝ်ၵႃလူၼ်ႇၸပ်းတူဝ်၊ ပေႃးၵူၼ်းၵိူတ်ႇဝၼ်းၸၼ် ဢဝ်သိူဝ်ၸပ်းတူဝ် ဢဝ်သွင်ႇၸပ်းတူဝ်ၶႃႈၼႃႈ။ ပေႃးၵူၼ်းၵိူတ်ႇဝၼ်းဢႃးတိတ်ႉ ဢဝ်ၵႃလူၼ်ႇ၊ ပေႃးၵူၼ်းၵိူတ်ႇဝၼ်းၸၼ် ဢဝ်သိူဝ်၊ ပေႃးၵူၼ်းၵိူတ်ႇဝၼ်းဢင်းၵၢၼ်း ဢဝ်သၢင်ႇသီႈ၊ ပေႃးၵူၼ်းၵိူတ်ႇဝၼ်းပုတ်ႉ ဢဝ်ၸၢင်ႉ၊ ပေႃးၵူၼ်းၵိူတ်ႇဝၼ်းၽတ်း ဢဝ်ၼူ၊ ပေႃးၵူၼ်းၵိူတ်ႇဝၼ်းသုၵ်း ဢဝ်ပူး ဢဝ်ၵႂၢင် ဢဝ်ပႄႉ၊ ပေႃးၵူၼ်းၵိူတ်ႇဝၼ်းသဝ် ဢဝ်ၼၵႃး ၼႆႉ သွင်ႇၸပ်းတူဝ်ဝႆႉတႃႇသေႇ ၼႃႇ ၸူဝ်ႈလီတႃႇသေႇ ၼႃႇ ၸူဝ်ႈလီတႃႇသေႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းပေႉလွင်ႈဢမ်ႇလီၼႃႇ၊ မၼ်းပေႉလွင်ႈဢမ်ႇလီ။ ၵႂၢမ်းၶႄႇပိူၼ်ႈဝႃႈ ပီၼႆႉပဵၼ်ပီသူင်းၼႆဝႃႈ ၵႂၢမ်းၶႄႇၼႆႉၼႃႇ၊ ပီၼႆႉပဵၼ်ပီသူင်းၼႃႇ။ ပေႃးဝႃႈ ပေႃးမႃးပိၼ်ႇပဵၼ်ၵႂၢမ်းတႆးႁဝ်းၼႆၼႆႉ ပီၼႆႉပဵၼ်ပီသူင်းၼႆၼႆႉ ပေႃးမႃးပိၼ်ႇၵႂၢမ်းတႆးႁဝ်းၵေႃႈဝႃႈ ပီၼႆႉ ပဵၼ်ပီဢၼ်တူၵ်းၵျူဝ်ႇပႃႇပၼႆဝႃႈ၊ ပီဢၼ်တူၵ်းၵျူဝ်ႇပႃႇပ။ ပေႃးဝႃႈ ဢထိပ်ႉပႄႇဝႃႈႁိုဝ်ၼႆၼႆႉ ဢထိပ်ႉပႄႇပွင်ႇဝႃႈ ပႃႇပၼႆႉ လွင်ႈလိူတ်ႇမႆႈၼမ်၊ လွင်ႈသုၵ်ႉသၵ်ႉၸႂ်ၼမ်၊ လွင်ႈၵိတ်ႇၶႂၢင်ၼႆႉၼမ်၊ ဢုပသၵ်ႉၼမ်၊ လွင်ႈၽေးၼမ်၊ လႆႈသတိၵူႈလွင်ႈ လႆႈသတိၵူႈမဵဝ်း။ ဢၼ်ၼၼ်ႉၶႃႈ မၼ်းပဵၼ်ဢၼ်လဵဝ်ၵၼ်။ ပေႃးႁဝ်းမႃးႁူႉဝႃႈ ဢေႃႈ ၵျူဝ်ႇပႃႇပၼႆႉ ပၼ်လိူတ်ႇမႆႈ ပၼ်သုၵ်ႉသၵ်ႉ ပၼ်ႁိူဝ်ႉ ပၼ်လွင်ႈၵိတ်ႇၶႂၢင်ၼႃႇၼႃႇ ပိူၼ်ႈႁွင်ႉဝႃႈ ၵျူဝ်ႇပႃႇပ။ ယဝ်ႉ ပေႃးဝႃႈ ပေႃးႁဝ်းမႃးလၢတ်ႈတေႃႇၵၼ်ဝႃႈ ဢိူဝ်ႈ ပီၼႆႉ ၵျူဝ်ႇသူတူၵ်းပႃႇပၼႆ ဢမ်ႇႁူႉတီႈပွင်ႇ။ မၢင်ၵေႃႉ ပေႃးဢမ်ႇႁူႉၼႆ ႁၢမ်ႈလၢတ်ႈၸိူင်ႉႁိုဝ်ၼႆ လၢတ်ႈၶေႃႈၵႂၢမ်းထႅင်ႈၶေႃႈဝႃႈ ပီၼႆႉ ၵျူဝ်ႇဢမ်ႇလီၼႃႇ။ ပေႃးဝႃႈၼႆ ႁူႉၵူႈၵေႃႉဢႃႈ ပေႃးဝႃႈ ၵျူဝ်ႇဢမ်ႇလီ။ ပေႃးဝႃႈ လီဢိူဝ်ႈ ပီၼႆႉ ၵျူဝ်ႇလီဢိူဝ်ႈၼႆၵေႃႈ ႁူႉၵူႈၵေႃႉ။ ၸင်ႇလႆႈၸႂ်ႉၶေႃႈၵႂၢမ်းၶေႃႈၼႆႉ မႃးၸႂ်ႉၵၼ်။ ပေႃးဝႃႈ ပီႈၼွင်ႉၶႄႇၼၼ်ႉ မိူင်းၶဝ်ၼၼ်ႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ ၵေႃႈ ထုင်ႉၸၢမ်ႇၶဝ်ၵေႃႈၵႂၢင်ႈ၊ ၵူၼ်းၶဝ်ၵေႃႈၼမ်၊ ၽိင်ႈၶဝ်ၵေႃႈၸွတ်ႇၵမ်ႇၽႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးထိုင်ပီသူင်းၼႆႉ ၶဝ်ၵေႃႈၵႄႈၵၼ်ၼႃႇ။ ၵႂႃႇၸူးၸိၼ်းသေၸႄႈၼႆႉ သဵင်ႈၼမ်ၼႃႇ၊ သဵင်ႈငိုၼ်းသဵင်ႈတွင်းၼမ်။ ဢမ်ႇၼၼ်ၵေႃႈ ဢဝ်မဵဝ်းႁဵတ်းမဵဝ်း ဢဝ်မဵဝ်းႁဵတ်းမဵဝ်းၼႆႉ ဢၼ်မၼ်းပဵၼ်ယတႃႇယႃႇၶႄႇၼၼ်ႉၶႃႈၼႃႇၼေႃႈ။ တႃႇပီၼၼ်ႉ ပေႃးပဵၼ်တႆးႁဝ်းၵေႃႈဝႃႈ ဢိူဝ်ႈ ပီၼႆႉတႄႉ တဵၼ်းၸူဝ်ႇႁႂ်ႈၼႃႇ ၸူဝ်ႇဢမ်ႇလီ။ ၵူၺ်းၵႃႈ ပေႃးဝႃႈသူၸဝ်ႈသွင်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးသူၸဝ်ႈသွင်ႇၸပ်းတူဝ်ဝႆႉၼႆ မၼ်းလီၼႃႇ။ ဢၼ်ၸူဝ်ႇႁၢႆႉၼၼ်ႉၵေႃႈ ႁဝ်းဢမ်ႇၺႃးၽေးၼႃႇ။ ၸူဝ်ႇႁၢႆႉ ၸူဝ်ႇသုၵ်ႉသၵ်ႉ ၸူဝ်ႇမႆႈၸႂ် ၸိူဝ်းၼၼ်ႉ ႁဝ်းပူၼ်ႉလွတ်ႈမူတ်း။ ထႅင်ႈမဵဝ်းၵေႃႈ သင်ဝႃႈပိူၼ်ႈႁဵတ်း ဢၼ်ပယေႃးၵ မၢင်ၵေႃႉၵေႃႈ ပိူၼ်ႈလဵၼ်ႈ ၼိၵ်ႈၼၢမ်ႇၵၼ်ႁႃႉ ယႃႉၽႅၵ်ႈၵၼ်ႁႃႉ ပွႆႇဝူဝ်းတွၵ်ႇႁႃႉ ပွႆႇမိတ်ႈ ပွႆႇၶဵမ် ပွႆႇၼင်ၵႂၢႆးႁႃႉ ၸိူဝ်းၼၼ်ႉ ဢၼ်ပဵၼ်ဢွၵ်းလၢၼ်းၼၼ်ႉၼႃႇ။ ပေႃးပိူၼ်ႈႁဵတ်းၸိူင်ႉၼၼ်ၵေႃႈ ဢမ်ႇလႆႈၵူဝ်ၼႃႇ ဢမ်ႇလႆႈၵူဝ် ဢမ်ႇလႆႈၵူဝ်ၶႃႈ။ ၵွပ်ႈပိူဝ်ႈမၼ်းပေႉ ၵူႈလွင်ႈၵူႈမဵဝ်း မၼ်းပေႉပိူၼ်ႈၵူႈၸိူဝ်ႉၸိူဝ်ႉလႄႈ မၼ်းပေႉပိူၼ်ႈၵူႈလွင်ႈၵူႈမဵဝ်းလႄႈ ႁဝ်းလူဝ်ႇသွင်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸပ်းတူဝ်ဝႆႉ ႁင်းၽႂ်ႁင်းမၼ်း။ ယဝ်ႉၵေႃႈ တီႈႁိူၼ်းၼႆႉၵေႃႈ ၼိုင်ႈႁိူၼ်းၼႆႉ ႁႂ်ႈမီးဝႆႉၼိုင်ႈသူႇၼႃႇ။ ပေႃးတီႈႁိူၼ်းၵေႃႈ ၼိုင်ႈႁိူၼ်းမီးဝႆႉၼိုင်ႈသူႇ၊ ပေႃးတီႈလၢၼ်ႉၶၢႆတၢင်းၶၢႆၼႆႉၵေႃႈ ၼိုင်ႈလၢၼ်ႉၼႆႉ မီးဝႆႉၼိုင်ႈသူႇ။ ပေႃးၵူၼ်းၼိုင်ႈၵေႃႉၼႆႉၵေႃႈ ႁဝ်းသွင်ႇဝႆႉၼိုင်ႈသူႇ ၸပ်းတူဝ်ဝႆႉၼႃႇ။ ဢၼ်မီးတင်းသၢမ်မဵဝ်း ဢၼ်လုင်းသြႃႇလၢတ်ႈၼႆႉၼႃႇ မီးတင်းသၢမ်မဵဝ်း။ ပေႃးမီးတင်းသၢမ်မဵဝ်း ပွင်ႇဝႃႈ ႁဝ်းၶႃႈပဵၼ်ၵူၼ်းဢၼ် လုမ်းလႃးတူဝ်ႁဝ်းလႆႈလီ၊ လူလွမ်လုမ်းလႃးတူဝ်ႁဝ်းလႆႈလီဢႃႉ။ ႁဝ်းတေယူႇလီၵိၼ်ဝၢၼ် ႁဝ်းတေလွတ်ႈၽေး ယူႇၵႃႈလႂ်ၵေႃႈ ႁဝ်းလွတ်ႈၽေး ႁဝ်းတေၸူဝ်ႈလီၵူႈပီ ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇတေၶိုၼ်းလၢတ်ႈၼႄဝႃႈ ပေႃႈမႄႈပီႈၼွင်ႉ ၽူႈႁပ်ႉငိၼ်းၶဝ် ဢဝ်သၢမ်မဵဝ်းၼႆႉ ၸပ်းတူဝ်ဝႆႉတႃႇသေႇ ပေႃးမီးၼႃႇ ပေႃးပဵၼ်လႆႈ။ ၼိုင်ႈ ထၢတ်ႈပုင်ႇပေႃႈမႄႈ၊ သွင် ၸဝ်ႈပႃႉငိုၼ်း ၸဝ်ႈပႃႉၶမ်း၊ သၢမ် ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼႃႇၶႃႈၼေႃႈ။ ၼႃႇ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း ဢၼ်ဝႃႈၼၼ်ႉ ပေႃးဝၼ်းတိတ်ႉ ဢဝ်ၵႃလူၼ်ႇ၊ ပေႃးဝၼ်းၸၼ် ဢဝ်သိူဝ်၊ ပေႃးဝၼ်းဢင်းၵၢၼ်း ဢဝ်သၢင်ႇသီႈ၊ ပေႃးဝၼ်းပုတ်ႉ ဢဝ်ၸၢင်ႉ၊ ပေႃးဝၼ်းၽတ်း ဢဝ်ၼူ၊ ပေႃးဝၼ်းသုၵ်း ဢဝ်ပူ ပႄႉ ၵႂၢင် ၼႃႇ၊ ပေႃးဝၼ်းသဝ် ဢဝ်ၼၵႃး ၸိူဝ်းၼႆႉ သွင်ႇၸပ်းတူဝ်ဝႆႉ။ ပေႃးဝႃႈမီးတင်းသၢမ်မဵဝ်း ပေႃးၼႆ မၼ်းတေၸွႆႈ ပေႃႈမႄႈပီႈၼွင်ႉၶဝ် လႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၸူဝ်ႈၸတႃႇလီတႃႇသေႇ ၼႃႇၶႃႈၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼေႃႈ၊ 8 1 8၊ 8 2 16၊ မီးႁႃႈၼေႃႈ၊ မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼႆႉ ပီၼႆႉၼႆႉ ၸူဝ်ႈႁၢႆႉလူင်ႁၢႆႉလၢင်၊ ၸူဝ်ႈႁၢႆႉလူင်ႁၢႆႉလၢင်။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ယႃႇႁူႉတေႇ ၸၼေႇမွႆး ၼႆဝႃႈ။ ပေႃးတူၵ်းၸၼေႇၼႆႉ ၽၢၼ်၊ ပေႃးတူၵ်းယႃႇႁူႉၼႆႉ ၸၢင်ႈတၢႆ။ ၵူၺ်းၵႃႈ ဝႃႈၸိူင်ႉၼၼ်သေတႃႉၵေႃႈ ၵူၼ်းႁဝ်းၶႃႈၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇ ၼႃႇ၊ ႁၼ်တူဝ်ဢမ်ႇႁၼ်ၵၢမ်ႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ တၢင်းႁဵတ်းတၢင်းသၢင်ႈ ဢၵျၢင်ႉၸရိတ်ႉတ ၵေႃႈ မၼ်းမိူၼ်ၵၼ်ၶႃႈ။ ပုၵ်ႉၵူဝ်ႇ ၵေႃႉလႄႈၵေႃႉၵေႃႈ မိူၼ်ၵၼ်၊ ၵူၼ်းၵေႃႉၵေႃႉလႄႈၵေႃႈ မိူၼ်ၵၼ်။ သမ်ႉပေႃးဝႃႈ လုင်းသြႃႇဝႃႈ ၸူဝ်ႈလီ ပီၼႆႉ ၸူဝ်ႈႁၢႆႉလူင်ဢိူဝ်ႈၼႆ။ ပေႃးသူၸဝ်ႈပဵၼ်ၵူၼ်းဝႆႈၽြႃး ၵၢင်ၶမ်ႈၵၢင်ၼႂ်၊ သုတ်ႇမုၼ်း ၵၢင်ၶမ်ႈၵၢင်ၼႂ်၊ လွတ်ႈပႃႇရၵီႇ ၵၢင်ၶမ်ႈၵၢင်ၼႂ်၊ ဝႆႈၽြႃး ၵၢင်ၶမ်ႈၵၢင်ၼႂ်၊ ၵႆႉလွင်းသွမ်းလွင်းပၢၼ်း ၵႆႉလူႇၵႆႉတၢၼ်း ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၼပ်ႉမၢၵ်ႇ ၽႄႈမဵတ်ႉတႃႇ ၵႂႃႇတၢင်းလႂ်ၵေႃႈ ႁဵတ်းတၢင်းလီ ၵႆႉလွင်းသွမ်း။ ပေႃးဝၼ်းၵိူတ်ႇၵေႃႈ လုၵ်ႉၵႂႃႇလွင်းသွမ်း ၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်း ၸွမ်းတႃႈၸွမ်းတၢင်း ၵႂႃႇတၢၼ်းၵႂႃႇလူႇၵႂႃႇတႃႇသေႇ ၽြႃးမျၢတ်ႈမီးၵႃႈလႂ်ၵေႃႈ ၵႂႃႇဝႆႈ၊ တြႃးမျၢတ်ႈမီးလႂ်ၵေႃႈ ထွမ်ႇ။ ပေႃးႁဵတ်းတၢင်းလီပိူၼ်ႈၼႆၸိုင် ၶေႃႈၵႂၢမ်းဢၼ်သလႃႇပေႇတၢင်ႇဝႃႈ ၸူဝ်ႈသူၸဝ်ႈႁၢႆႉၼႃႇ ပီၼႆႉ ဢၼ်ဝႃႈၼၼ်ႉ မၼ်းတိူဝ်ႉသူၸဝ်ႈလႆႈ၊ မၼ်းတိူဝ်ႉသူၸဝ်ႈလႆႈ။ ႁၢႆႉတႄႉ ႁၢႆႉတႄႉ။ ၵွပ်ႈပိူဝ်ႈသူၸဝ်ႈႁဵတ်းတၢင်းလီၼႃႇ၊ ပေႃးသူၸဝ်ႈဝႆႈၽြႃး ၵူႈဝၼ်းၵူႈဝၼ်းၼႆႉ ဢၵျူဝ်းမၼ်းမိူၼ်ႁိုဝ်ၼႆဝႃႈ၊ ဢၵျူဝ်းမၼ်းၼႃႇ ယႂ်ႇၼႃႇ။ ၵူၼ်းဝႆႈၽြႃးၵူႈဝၼ်းၼႆႉ မိူၼ်ၼင်ႇၼမ်ႉၼွင်လူင် ၼမ်ႉၼွင်လူင် ၼႂ်းၼွင်ၼႆႉ ပဵၼ်ၵႃႈတေႃႇၼႆႉ ပေႃးသႅမ်ႈၵႂႃႇသဵင်ႈဢႃႉၼႃႇ။ ၼႂ်းၼွင်ၼႆႉ တေႃႇၼႆႉ ပေႃးသႅမ်ႈၵႂႃႇသဵင်ႈဢႃႉ၊ ဢမ်ႇၸၢင်ႈပႆ ဢမ်ႇၸၢင်ႈၵႂႃႇ တေႃႇၼမ်ၼႃႇၼႃႇ။ ၵူၺ်းၵႃႈ ၼွင်လုၵ်ႈၼႆႉသမ်ႉ ၼမ်ႉၼႆႉသမ်ႉမႃးယိုင်ႈဝႆႉဢႃႉ၊ ၼမ်ႉၼႆႉသမ်ႉၼမ်ၼႃႇဢလႃး။ ပေႃးၽႂ်မႃးၼႆၵေႃႈ သမ်ႉမႃးဢၢပ်ႇ မႃးလဵၼ်ႈ မႃးလုၺ်း မႃးၶီႇႁိူဝ်း ၵႂႃႇၵႂႃႇမႃးမႃးၵေႃႈ လႆႈယူႇၶႃႈ။ ၵွပ်ႈပိူဝ်ႈဝႃႈ ၼမ်ႉၼၼ်ႉ မၼ်းထူမ်ႈတေႃဝႆႉ၊ ၵွပ်ႈပိူဝ်ႈဝႃႈ ၼမ်ႉၼၼ်ႉ မၼ်းထူမ်ႈတေႃဝႆႉ ပိူၼ်ႈဢမ်ႇႁၼ်တေႃမၼ်း။ ၼႆၶႃႈ ဢထိပ်ႉပႄႇမၼ်း ပွင်ႇဝႃႈၸိူင်ႉၼႆၶႃႈ။ သင်ဝႃႈ သူၸဝ်ႈၵျူဝ်ႇဢမ်ႇလီသေတႃႉၵေႃႈၼႃႇ၊ ၵျူဝ်ႇဢမ်ႇလီသေတႃႉၵေႃႈ ပေႃးဝႃႈ သူၸဝ်ႈဝႆႈၽြႃးၵူႈဝၼ်း ၵၢင်ၶမ်ႈၵၢင်ၼႂ် ဝႆႈၽြႃးၵူႈၼႂ်ၵူႈၶမ်ႈ ပေႃးၼႆတႄႉ ၵုသူဝ်ႇသူၸဝ်ႈ ဢၼ်ႁဵတ်းယူႇၵူႈဝၼ်းၼၼ်ႉၼႃႇ၊ ပႃႇရမီႇသူၸဝ်ႈ ဢၼ်သၢင်ႈယူႇၵူႈဝၼ်းၼၼ်ႉၼႃႇ၊ တၢင်းလီဢၼ်သူၸဝ်ႈႁဵတ်းယူႇၵူႈဝၼ်းၼၼ်ႉ မၼ်းမီးၽုင်းတၼ်းၶူဝ်းယႂ်ႇ ႁႄႉၵင်ႈပၼ်သူၸဝ်ႈ၊ ၽေးၵေႃႈဢမ်ႇၺႃး လွင်ႈလူႉသုမ်းၵေႃႈဢမ်ႇၺႃး တၢင်းမႆႈၵေႃႈဢမ်ႇၺႃး တၢင်းႁၢႆႉၵေႃႈဢမ်ႇၺႃး ဢုပတ်ႉတိႁဵတ်ႇၵေႃႈဢမ်ႇပဵၼ် ယေႃးၵႃႇၵေႃႈဢမ်ႇပဵၼ်။ ၵွပ်ႈပိူဝ်ႈတူဝ်သူၸဝ်ႈၼႆႉ ႁဵတ်းတၢင်းလီၼႃႇ။ ပိူၼ်ႈဝႃႈ ဢၼ်ၵုသူဝ်ႇယႂ်ႇၼႃႇၼႆႉ တူဝ်သူၸဝ်ႈႁဵတ်းၵေႃႉလဵဝ်ၼႃႇ။ ၵႃႇယၵမ်ႇၵုသူဝ်ႇၼႃႇ ဢဝ်တူဝ်ႁဝ်းႁဵတ်းၵႃႇယၵမ်ႇ ပေႃးတူဝ်ႁဝ်းလႆႈႁဵတ်းၼႆ ၵုသူဝ်ႇယႂ်ႇၼႃႇ။ ပေႃးဝႃႈ ဝၸီႇၵမ်ႇၵုသူဝ်ႇၼႆႉ ဢဝ်သူပ်းလၢတ်ႈ၊ ပေႃးဝႃႈ မၼေႃးၵမ်ႇၵုသူဝ်ႇၼႆႉ ဢဝ်ၸႂ်ၸွႆႈ ဢဝ်ၸႂ်ဝူၼ်ႉၼႃႇ၊ ဢဝ်ၸႂ်ႁဵတ်းၵုသူဝ်ႇဝႃႈ မၼေႃးၵုသူဝ်ႇ။ ပေႃးဝႃႈ ဝၸီႇၵုသူဝ်ႇၼႆႉ ဢဝ်သူပ်းႁဵတ်းၵုသူဝ်ႇ၊ ၵႃႇယၵုသူဝ်ႇၼႆႉ ဢဝ်တူဝ်ႁဵတ်းၵုသူဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈဝႆႈၽြႃးၵူႈဝၼ်းၵူႈဝၼ်း တူဝ်သူၸဝ်ႈႁဵတ်းတၢင်းလီ ၸူဝ်ႈၵေႃႈ သမ်ႉပေဝႃႈ လုင်းသြႃႇဝႃႈ ၸူဝ်ႈဢမ်ႇလီၵေႃႈ ယႃႇပေတူၵ်းၸႂ်ၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶၢဝ်းယၢမ်းလႆႈဢဝ်ဝႃႈ ၽၼၵ်ႉငၢၼ်းၸီႉမႃး သွင်သၢမ်ၵမ်း ၶၢဝ်းယၢမ်းတဵမ်ယဝ်ႉၼႆဝႃႈ ၸင်ႇၵွႆႈႁူပ်ႉၵၼ်ထႅင်ႈၼႃႇ။ မိူဝ်ႈၼႆႉၵၼ်ၼႆႉၵွၼ်ႇ ႁူပ်ႉၵၼ်ထႅင်ႈၶၢဝ်းယၢမ်းၼႃႈ ဢမ်ႇၼၼ်ၵေႃႈ ႁူပ်ႉၵၼ်ထႅင်ႈဝၼ်းၼႃႈၶႃႈၼေႃႈ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယွၼ်းႁႂ်ႈၵူႈၵေႃႉလႆႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။